ܒܢܝ̈ ܐܘܡܬܢ ܚܩܝܪ̈ܐ، ܒܫܝܢܐ ܐܬܐ ܠܘܟܘܢ ܠܒܝܬܐ ܕܓܢܘܟܘܢ. ܒܝܬܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܝܠܗ ܒܝܬܐ ܕܟܠ ܚܕ ܐܬܘܪܝܐ. ܕܐܗܐ ܡܨܚ ܬܢܚ ܩܬܘܟܘܢ، ܒܘܗܪܢܢ ܒܚܙܝܬܘܟܘܢ، ܐܚܢܢ ܣܦܪܐ ܝܘܚ ܒܢܝ̈ ܐܘܡܬܢ، ܫܘܬܦܝ ܥܡܢ ܓܘ ܟܠܗ ܥܒܕܘܝܬ̈ܐ ܕܡܩܪܒܚ ܠܗܘܢ ܩܐ ܬܫܡܫܬܐ، ܩܐ ܚܠܡܬ ܕܐܘܡܬܢ. ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܐܝܬ ܠܗ ܚܘܪܙܐ ܦܪܝܫܐ ܦܪܝܫܐ، ܐܝܬ ܠܗ ܚܘܪܙܐ ܕܡܠܦܬܐ ܕܡܘܣܝܩܐ ܩܐ ܝܠ̈ܐ ܙܥܘܪ̈ܐ ܘܓܘܪ̈ܐ، ܘܗܕܟ ܙܐ ܡܠܦܬܐ ܕܓܪܫܬܐ ܕܫܟܠ̈ܐ ܘܨܝܪܘܬܐ، ܝܥܢܝ ܓܪܫܬܐ ܕܫܟܠ̈ܐ ܒܟܡܝܪܐ ܘܓܪܫܬܐ ܕܫܟܠ̈ܐ ܒܐܝܕܐ. ܐܢܐ ܚܘܪܙܐ ܟܠܗ ܡܨܝܬܘܢ ܩܐ ܝܠܘܟܘܢ ܒܓܢܘܟܘܢ ܦܩܕܝܬܘܢ ܠܐܟܐ، ܒܩܪܝܬܘܢ ܡܝܩܪܬܐ ܨܒܪܝܐ ܕܘܠܬܘܬܐ ܬܡܐ، ܘܐܗܐ ܟܠ ܥܝܢܝ ܝܠܗ ܡܘܪܝܙܬܐ ܘܝܬ ܒܣܡܬܐ ܨܒܪܝܐ، ܩܐ ܡܟܬܒܬܐ ܕܫܡܢ̈ܐ ܘܟܠܗ ܐܢܐ ܚܘܪܙܐ ܝܢܐ ܡܓܢ، ܡܥܢܝܐ ܝܢܐ ܚܘܪܝ. ܐܚܢܢ ܒܥܝܚ ܡܩܝܡܚ ܚܕ ܬܘܠܕܬܐ، ܚܕ جيل، generation ܚܕܬܐ ܗܘܐ ܡܘܪܕܢܐ ܓܘ ܓܓܠ̈ܐ ܦܪ̈ܝܫܐ ܕܚܝܘܬܐ. ܚܘܪܙܐ ܕܐܕܝܘܡ ܝܠܗ ܚܘܪܙܐ ܡܘܩܪܒܐ ܒܝܕ ܒܝܬ ܐܪܟܐ ܕܐܫܘܪܒܢܝܦܠ. ܒܝܕܥܝܐ ܝܬܘܢ ܒܝܬ ܐܪܟܐ ܕܐܫܘܪܒܢܝܦܠ ܝܠܗ ܚܕ ܒܝܬ ܐܪܟܐ ܕܐܝܬ ܓܘܗ ܟܬܒ̈ܐ ܪܒܐ ܦܪ̈ܝܫܐ ܕܐܝܟ ܚܕܟܡܐ ܡܢܘܟܘܢ ܚܙܝܘܗ ܝܢܐ. ܘܐܚܢܢ ܒܛܠܒܐ ܝܘܚ ܡܢ ܒܢܝ̈ ܐܘܡܬܢ ܐܢܝ ܕܐܝܬ ܠܗܘܢ ܟܬܒ̈ܐ ܥܬܝܩ̈ܐ، ܒܘܫ ܨܦܝܝ ܕܘܟܬܐ ܩܬܝܗܝ ܝܠܗ ܠܐܟܐ ܓܘ ܒܝܬ ܐܪܟܐ. ܕܒܚܝܬܘܢ ܠܗܘܢ ܩܬܢ ܝܢ ܙܒܢܝܬܘܢ ܠܗܘܢ، ܐܚܢܢ ܒܬ ܙܒܢܚ ܠܗܘܢ. ܘܗܕܟ ܙܐ ܐܚܢܢ ܪܒܐ ܟܬܒ̈ܐ ܫܘܕܪܐ ܝܘܚ ܩܐ ܐܬܪ̈ܘܬܐ ܐܚܪ̈ܢܐ، ܚܦܘܛܐ ܝܘܚ، ܝܥܢܝ encourage ܥܒܕܐ ܝܘܚ ܩܕ ܦܬܚܝ ܒܝܬ ܐܪܟܐ ܓܘ ܕܐܢܝ ܕܘܟܢ̈ܐ ܕܐܝܬܢ ܐܬܘܪ̈ܝܐ ܒܚܝܐ. ܡܢ ܣܒܒ ܐܚܢܢ ܠܫܢܢ ܝܠܗ ܐܝܬܘܬܢ. ܘܐܕܝܘܡ ܝܘܡܐ ܪܒܐ ܓܕܢܐ ܝܘܚ، ܪܒܐ lucky ܝܘܚ، ܕܦܩܝܕܐ ܝܠܗ ܠܐܟܐ ܡܢ ܐܬܪܐ ܕܐܘܣܬܪܠܝܐ ܪܒܝ ܡܠܦܢܐ ܡܗܝܪܐ ܐܢܘܪ ܐܬܘ. ܪܒܝ ܐܢܘܪ ܐܬܘ، ܠܐ ܡܕܥܢ ܩܬܘܟܘܢ، ܒܚܙܝܐ ܝܬܘܢ ܐܢܐ ܟܬܒ̈ܐ ܕܠܐܟܐ، ܐܢܐ ܟܠܗ ܝܢܐ ܦܘܠܚܢ̈ܐ. ܦܘܠܚܢܐ ܕܪܒܝ ܐܢܘܪ ܐܬܘ، ܝܥܢܝ ܒܓܢܗ ܕܘܠܗ ܗܘܝܐ ܟܬܒܐ. ܦܘܠܛܐ ܝܠܗ ܟܬܒܐ، ܗܠ ܒܓܢܗ ܚܕܪܗ ܗܘܐ ܠܗ ܚܕ ܟܬܒܐ ܕܟܠ ܚܕ ܡܨܐ ܩܪܐ ܠܗ. ܗܠܒܬ ܪܒܝ ܐܢܘܪ ܐܬܘ ܝܠܗ ܡܣܕܪܢܐ ܘܡܕܒܪܢܐ ܕܡܠܦܢܘܬܐ ܓܘ ܡܕܪܫܝܬܐ ܕܪܒܢ ܗܘܪܡܙܕ ܘܟܠܝܬܐ ܕܡܪܝ ܢܪܣܝ ܓܘ ܐܬܪܐ ܕܐܘܣܬܪܠܝܐ. ܟܠܢ ܒܐܝܩܪܐ ܩܒܠܚ ܒܫܝܢܐ ܪܒܝ ܐܢܘܪ ܐܬܘ ܦܩܕ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܪܚܡܐ ܝܕܝܕܐ ܢܝܢܘܣ ܢܝܪܪܝ، ܡܚܘܪܐ ܛܒܝܒܐ ܘܐܪܟܝܐ ܕܡܩܪܘܒܐ ܝܠܗ ܐܗܐ ܦܘܠܚܢܐ ܫܦܝܪܐ ܘܟܫܝܪܐ ܓܘ ܕܐܗܐ ܒܝܬ ܐܪܟܐ ܕܡܪܕܘܬܢ، ܠܫܢܢ، ܬܫܥܝܬܢ. ܐܪ̈ܚܐ ܛܒܝܒ̈ܐ، ܪܡܫܘܟܘܢ ܒܪܝܟܐ ܟܠܘܟܘܢ، ܐܝܬ ܠܝ ܩܘܒܠܛܝܒܘܬܐ ܪܒܬܐ ܡܢ ܐܗܐ ܫܘܬܐܣܐ ܐܬܘܪܝܐ، ܕܝܗܒܠ ܐܗܐ ܐܦܬܐ ܩܐ ܕܝܝ، ܕܡܨܢ ܐܕܝܘܡ ܡܩܪܒܢ ܓܘ ܡܕܝܢܬܐ ܕܫܝܟܓܘ ܐܗܐ ܦܘܠܚܢܐ ܕܝܘܚ ܥܒܝܕܗ ܓܘ ܐܬܪܐ ܕܐܘܣܬܪܠܝܐ. ܐܕܝܘܡ، ܩܕܡ ܕܠܐ ܫܪܢ ܗܡܙܘܡܐ ܒܘܬ ܕܐܗܐ ܚܘܪܙܐ، ܟܕ ܐܚܢܢ ܒܥܡܪܐ ܝܘܚ ܓܘ ܓܠܘܬܐ، ܘܐܗܐ ܩܢܛܐ ܕܛܠܩܬܐ ܕܠܫܢܐ ܝܠܗ ܚܕ ܩܢܛܐ ܪܒܐ ܓܘܪܐ، ܐܝܟ ܕܟܠܢ ܝܕܥܚ. ܒܘܨܝܐ ܡܚܙܘܝܐ ܝܢܐ ܕܐܗܐ ܛܠܩܬܐ ܕܠܫܢܐ ܗܘܝܐ ܒܬܠܬܐ ܡܫܩܠ̈ܐ. ܗܘ ܡܫܩܠܐ ܩܕܡܝܐ ܝܠܗ ܩܐ ܕܗܝ ܬܘܠܕܬܐ ܚܕܬܐ ܟܐ ܚܡܝܐ ܠܗ ܠܫܢܐ ܒܦܪܡܝܬܐ ܘܒܗܡܙܡܬܐ. ܬܘܠܕܬܐ ܬܪܝ ܟܐ ܦܪܡܝܐ ܠܗ ܠܫܢܐ، ܐܝܢܐ ܠܐ ܡܨܝܐ ܗܡܙܡܐ ܠܗ. ܬܘܠܕܬܐ ܬܠܝܬܝܬܐ ܐܝܬ ܚܕ ܩܢܛܐ ܓܘܪܐ ܕܛܠܩܐ ܠܗ ܠܫܢܐ. ܩܐ ܗܕܟܐ ܐܚܢܢ ܐܝܟ ܐܬܘܪ̈ܝܐ ܕܓܠܘܬܐ، ܘܠܐ ܕܗܘܐ ܠܢ ܦܘܠܚܢܐ ܪܒܐ ܡܘܪܝܙܐ ܘܟܫܝܪܐ، ܘܗܘܐ ܠܢ ܚܕ ܦܘܣܩܢܐ ܐܘܡܬܢܝܐ ܘܥܕܬܢܝܐ ܟܣܠܢ، ܩܕ ܐܚܢܢ ܒܥܚ ܚܝܚ ܘܚܡܚ ܠܗ ܠܫܢܐ. ܐܗܐ ܚܡܝܬܐ ܠܐ ܐܬܝܐ ܒܗܡܙܡܬܐ ܐܚܟܝ، ܐܠܐ ܐܬܝܐ ܒܟܫܝܪܘܬܐ، ܒܡܪܝܙܬܐ، ܒܦܘܠܚܢܐ. ܡܩܪܒܬܝ ܡܘܬܒ ܠܝ ܟܘܢܝܐ ܩܐ ܕܝܗ ܠܫܢܝ ܐܝܬܘܬܝ، ܡܦܫܡܢܬܐ ܝܠܗ ܩܕ ܫܘܚܠܦ ܠܢ، ܐܝܢܐ ܡܒܝܘܢܐ ܠܐ ܥܒܕ ܠܗ save، ܚܕܐ ܬܘ ܗܘܠܗ ܬܠܝܩܬܐ. ܠܫܢܝ ܐܝܬܘܬܝ، ܟܕ ܠܫܢܝ ܗܘ ܝܠܗ ܐܝܬܘܬܐ ܕܝܝ. ܐܢ ܚܘܡܝ ܠܝ ܠܫܢܐ، ܚܘܡܝ ܠܝ ܐܝܬܘܬܐ. ܐܢ ܬܘܠܩ ܠܝ ܠܫܢܐ، ܗܝ ܥܕܢܐ ܐܝܬܘܬܐ ܒܬܠܩܐ. ܐܝܟ ܕܡܚܙܘܝܐ ܝܗܘܐ ܪܒܝ ܢܝܢܘܣ ܠܐܟܐ، ܚܕܟܡܐ ܨܘܪ̈ܬܐ ܕܐܢܝ ܩܕܡܝ̈ܐ ܕܝܗܘܘ ܓܘ ܐܘܣܬܪܠܝܐ ܠܐܟܐ، ܐܝܬ ܠܗܘܢ ܫܟܠ̈ܐ ܥܬܝܩ̈ܐ. ܐܢܐ ܠܐ ܝܘܢ ܒܝܕܥܝܐ ܟܡܐ ܡܢܝܗܝ ܗܠܐ ܝܢܐ ܓܘ ܟܢܘܫܬܢ ܐܬܘܪܝܬܐ. ܩܕ ܗܡܙܡܚ ܒܘܬ ܕܐܗܐ ܚܘܪܙܐ ܕܡܠܦܬܐ ܕܠܫܢܐ، ܪܒܐ ܐܢܢܩܝܬܐ ܝܠܗ ܩܕܡܝܬܐ ܕܡܕܥܚ ܕܐܟܝ ܟܐ ܡܠܦܚ ܘܝܠܦܚ ܠܫܢܐ. ܣܒܒ ܐܝܟ ܝܕܥܝܬܘܢ، ܡܠܦܬܐ ܕܠܫܢܐ ܓܘ ܡܕܢܚܐ ܪܒܐ ܦܪܝܫܬܐ ܝܠܗ ܡܢ ܡܠܦܬܐ ܓܘ ܡܥܪܒܐ. ܡܠܦܬܐ ܓܘ ܡܕܢܚܐ ܠܐ ܝܗܘܐ ܣܢܝܩܬܐ، ܫܒܘܩ ܡܢ ܐܚܢܢ ܝܕܥܚ ܗܘܐ، ܝܠܦܚ ܗܘܐ ܕܐܟܝ ܩܪܚ ܗܘܐ. ܣܒܒ ܓܘ ܒܝܬܐ ܗܡܙܡܚ ܗܘܐ ܠܫܢܐ، ܣܒܒ ܓܘ ܒܝܬܐ ܟܐ ܦܪܡܚ ܗܘܐ ܠܗ ܡܪܕܘܬܐ ܕܝܢ، ܐܦ ܐܢ ܡܦܠܚܚ ܗܘܐ ܠܥܙ̈ܐ. ܐܝܢܐ ܩܐ ܕܝܢ ܝܗܘܐ ܕܐܟܝ ܡܨܚ ܐܚܢܢ ܐܚܟܝ ܩܪܚ ܠܗ، ܒܥܪܒܝ ܐܡܪܝ ܗܘܐ يفك الحرف. ܕܐܟܝ ܡܨܚ ܐܢ word attack skills ܕܟܐ ܐܡܪܚ ܠܗܘܢ ܒܠܫܢܐ ܐܢܓܠܝܣܝܐ، ܕܐܟܝ ܡܨܚ ܩܪܚ ܠܗ ܗܝ ܟܬܒܬܐ. ܐܝܢܐ ܓܘ ܡܥܪܒܐ ܦܪܝܫܬܐ ܝܠܗ. ܩܕ ܝܕܥܚ ܕܐܟܝ ܡܠܦܚ، ܪܒܐ ܐܢܢܩܝܬܐ ܝܠܗ ܕܝܕܥܚ ܝܠܘܦ̈ܐ ܕܐܟܝ ܝܠܦܝ. ܠܐ ܓܘ ܠܫܢܐ، ܐܡܝܢܐܝܬ ܕܐܟܝ ܝܠܘܦ̈ܐ ܝܠܦܝ ܒܟܠ ܚܕ ܡܠܘܐܐ. ܓܫܩܘܢ ܠܐܟܐ، ܘܩܘܡܐ ܬܚܡܢܝܬܘܢ ܒܓܢܘܟܘܢ ܕܐܟܝ ܝܠܦܝܬܘܢ ܒܓܢܘܟܘܢ. ܐܗܐ ܠܐ ܝܠܗ ܡܥܢܝܐ ܕܝܗ ܐܢ ܐܢܐ ܝܘܢ ܚܕ ܡܢ ܕܐܢܝ، ܐܢ ܡܗܝܪ̈ܘܬܐ ܐܚܪ̈ܢܐ ܠܐ ܡܦܠܚܢ ܠܗܘܢ. ܠܐ، ܐܦ ܐܢܝ ܡܦܠܚܚ ܠܗܘܢ، ܐܝܢܐ ܗܝ ܒܘܫ ܪܫܝܬܐ ܕܝܠܗ، ܚܕ ܡܢܝܗܝ ܝܠܗ ܠܚܡܐ ܡܢ ܟܠ ܚܕ ܡܢܢ. ܓܫܩܚ ܠܐܟܐ. ܒܚܙܝܐ ܝܬܘܢ ܐܢܐ ܡܘܬܒܐ ܝܘܢ ܐܘܦ ܨܘܪܬܐ، ܠܐܟܐ ܐܢ ܐܢܫ̈ܐ ܗܘܝ visual، ܝܠܦܝ ܒܓܫܩܬܐ، ܒܥܝܢܐ. ܝܥܢܝ ܐܢ ܚܙܝ ܠܗ ܚܕ ܡܢܕܝ ܒܥܝܢܝܗܝ ܠܐ ܡܢܫܝ ܠܗ. ܗܪ ܗܕܐ ܐܝܬܠܢ ܚܕܟܡܐ، ܓܪܒܢ ܕܠܐ ܪܒܐ ܡܪܝܚܢ ܣܒܒ ܐܢܐ، ܐܗܐ ܡܩܪܒܬܐ ܕܝܠܗ ܒܚܕܐ ܫܥܬܐ ܐܘ ܬܪܝ، ܒܥܝ ܠܗ ܚܕ 20 ܫܥ̈ܐ، 20 ܣܥܬ̈ܐ ܡܢ workshops ܥܡ ܡܠܦܢ̈ܐ ܩܕ ܡܨܝ ܗܘܝ ܠܗܘܢ ܡܗܝܪܘܬܐ ܒܘܫ ܙܘܕܐ ܕܐܟܝ ܡܦܠܚܝ ܠܗ. ܐܘ ܬܪܝ ܝܠܗ ܐܢܝ ܕܩܪܚ ܠܗܘܢ auditory، ܐܢܝ ܕܝܢܐ ܒܫܡܥܬܐ. ܚܕܟܡܐ ܐܢܫ̈ܐ ܝܠܦܝ ܒܫܡܥܬܐ، ܒܐܘܪܚܐ ܕܫܡܥܝ ܠܗ ܚܕ ܡܢܕܝ ܒܝܠܦܝ. ܚܙܝܬܘܢ ܐܢ ܐܢܫ̈ܐ ܕܝܢܐ ܚܣܝܪ̈ܐ ܠܒܗܪܐ ܕܥܝܢܐ، ܪܒܐ ܐܗܐ ܫܡܥܬܐ ܕܝܗ ܗܘܝܐ ܪܒܐ ܚܝܠܢܬܐ. ܚܕܟܡܐ ܟܐ ܒܥܝ ܩܪܝ ܘܟܬܒܝ ܒܓܢܝܗܝ، ܝܥܢܝ ܩܪܝܬܐ ܘܟܬܒܬܐ، ܟܬܒܐ ܟܐ ܗܘܐ ܥܡܝܗܝ، ܘܐܢܝ ܒܘܫ ܙܘܕܐ ܝܠܦܝ ܒܕܐܗܐ ܐܘܪܚܐ. ܐܝܬܠܢ ܐܢܝ ܐܚܪ̈ܝܐ ܕܟܐ ܩܪܚ ܠܗܘܢ kinesthetic، ܝܥܢܝ ܐܢܝ ܕܝܢܐ ܥܒܘܕ̈ܐ، ܓܪܓ ܟܠ ܚܕ ܡܢܕܝ ܥܒܕܝ ܠܗ ܒܐܝܕܝܗܝ. ܝܥܢܝ ܒܝܗܒܢ ܛܘܦܣܐ، ܐܢ ܐܢܬ ܕܐܡܪܬ ܠܗ ܩܐ ܐܗܐ computer ܟܐ ܦܠܚ ܒܕܐܗܐ ܐܘܪܚܐ، ܐܗܐ ܚܘܪܙܐ ܓܘ computer، ܐܢ ܠܐ ܥܒܕ ܠܗ ܒܐܝܕܐ ܕܓܢܗ ܠܐ ܝܠܦ. ܝܥܢܝ ܐܡܘܪ 10 ܓܗ̈ܐ، ܐܝܢܐ ܐܢ ܠܐ ܝܬܒ ܒܓܢܗ ܥܒܕ ܠܗ ܚܕ ܓܗܐ، ܒܝܠܦ ܠܗ. ܗܪ ܕܝܠܘܟ ܚܕ، ܟܣܠܘܟ ܚܕ ܕܐܟܝ ܝܠܗ، ܒܝܕܥܬ ܕܝܠܗ ܡܢ ܕܐܢܝ. ܟܠ ܚܕ ܡܢܘܟܘܢ ܩܘܡܐ ܬܚܡܢ ܐܕܝܐ، ܐܢܐ ܡܢ ܐܝܢܝ ܬܓܡܐ ܝܘܢ ܓܘ ܕܐܢܝ ܝܠܘܦ̈ܐ. ܐܢ ܡܠܦܢܐ ܠܐ ܝܕܥ ܩܕ ܓܘ ܕܐܗܐ ܣܕܪܐ ܕܝܗ ܐܝܬܢ ܐܢܝ ܐܪܒܥܐ ܬܓܡ̈ܐ، ܩܘܡܐ ܕܗܘܐ ܡܠܘܦܐ ܒܚܕܐ ܐܘܪܚܐ، ܩܘܡܐ ܕܗܘܐ ܡܠܘܦܐ ܩܐ ܚܕ ܣܗܡܐ ܙܥܘܪܐ ܡܢ ܣܕܪܐ. So ܗܘ ܡܢܕܝ ܩܕܡܝܐ ܝܠܗ ܡܠܦܢܐ، ܟܠ ܡܠܘܐܐ ܕܝܠܗ ܡܠܘܦܐ، ܟܠ ܫܪܒܐ ܕܝܠܗ ܡܠܘܦܐ، ܪܒܐ ܐܢܢܩܝܬܐ ܝܠܗ ܕܝܕܥ ܝܠܘܦ̈ܐ ܕܝܗ ܕܐܟܝ ܝܠܦܝ. So ܐܝܢܐ ܐܢ ܒܝܕ ܐܢܝ، ܗܠܒܬ ܐܝܬܢ ܚܕܟܡܐ ܐܚܪ̈ܢܐ، ܐܝܢܐ ܐܢܝ ܝܢܐ ܪ̈ܫܝܐ ܕܟܐ ܩܪܚ ܠܗܘܢ ܒEnglish ܩܕܝܡܐܝܬ ܘܪܩ. ܛܘܒܐ ܕܗܘܐ ܠܢ ܥܕܢܐ ܡܗܡܙܡܚ ܗܘܐ ܚܕܟܐ ܒܘܫ ܙܘܕܐ. ܐܢ ܡܗܝܪ̈ܘܬܐ ܕܠܫܢܐ، ܗܕܝܐ ܦܪܩ ܠܢ ܡܢ ܝܘܠܦܢܐ ܟܠܢܝܐ ܝܢ ܐܡܝܢܝܐ، ܗܕܝܐ ܠܫܢܐ ܒܓܢܗ ܕܐܟܝ ܝܠܦܚ ܠܗ ܠܫܢܐ. ܒܚܙܝܐ ܝܬܘܢ ܠܕܐܗܐ ܓܒܐ، ܐܗܐ ܣܡܘܩܐ ܘܩܝܢܐ، ܐܢܝ ܟܐ ܩܪܚ ܠܗܘܢ receptive skills. ܝܥܢܝ ܐܢܝ ܡܗܝܪ̈ܘܬܐ ܕܩܒܠܬܐ. ܐܚܢܢ ܠܐ ܒܪܚ ܠܫܢܐ ܓܘܗ، ܐܚܢܢ ܓܘ ܕܐܢܝ ܡܗܝܪ̈ܘܬܐ ܟܐ ܩܒܠܚ ܠܫܢܐ ܕܚܕ ܐܚܪܢܐ، ܐܢ ܕܝܠܗ ܗܡܙܘܡܐ ܝܢ ܒܟܬܒܐ. ܐܢ ܩܪܢ ܐܢܐ ܚܕܐ ܡܫܘܚܬܐ ܕܪܒܝ ܢܝܢܘܣ، ܗܘ ܝܠܗ ܒܪܝܘܗ، ܐܝܢܐ ܐܢܐ ܝܘܢ ܩܪܘܝܐ. ܓܘ ܕܐܝܐ ܝܘܢ، ܝܠܗ ܗܘ ܒܪܘܝܐ، ܐܢܐ ܝܘܢ ܩܪܘܝܐ، ܝܘܢ receptive. ܓܘ ܕܐܗܐ ܓܒܐ ܐܚܪܢܐ ܐܝܬܠܢ ܐܢܝ productive skills، ܕܝܢܐ ܐܢܝ ܕܫܪܝ ܗܡܙܘܡܐ ܠܫܢܐ ܘܫܪܝ ܒܟܬܒܐ. ܩܘܡܐ ܕܚܙܚ ܚܕܟܡܐ ܡܢ ܕܐܢܝ ܐܬܝܢ̈ܐ ܚܕܬ̈ܐ، ܫܩܠܝ ܠܗ ܠܓܢܝܗܝ. ܟܐ ܐܬܐ ܚܕ ܡܛܐ ܠܐܬܪܐ، ܫܪܐ ܚܕܟܐ ܒܝܠܦܐ ܠܫܢܐ ܐܢܓܠܝܣܝܐ، ܐܡܪܬ ܩܐ ܕܝܗ ܡܨܝܐ ܝܘܬ ܓܘܘܒܐ، ܐܡܪ ܦܪܡܘܝܐ ܝܘܢ ܚܕܟܐ ܒܕܗܘ ܣܗܡܐ ܙܥܘܪܐ ܕܝܠܗ ܝܠܝܦܗ، ܐܝܢܐ ܒܬ ܐܡܪ ܩܐ ܕܝܘܟ ܪܒܐ ܥܣܩܘܬܐ ܐܝܬ ܠܝ ܩܕ ܓܘܘܒܢ. ܣܒܒ ܐܗܐ ܝܠܗ productive skill. ܐܗܐ ܝܠܗ ܗܝ ܥܕܢܐ ܕܡܛܬ ܫܪܬ ܗܡܙܘܡܐ ܐܗܐ ܠܫܢܐ، ܡܥܢܝܘܗ ܐܢܬ ܗܘܐ ܠܘܟ ܡܪܐ ܕܗܘ ܠܫܢܐ. ܗܪ ܗܕܐ ܩܪܝܬܐ، ܐܬܚ ܠܟܬܒܬܐ. ܓܘ ܕܐܗܐ ܝܠܗ ܡܪܕܘܬܐ. ܡܪܕܘܬܐ ܝܠܗ ܡܙܝܓܬܐ ܒܟܠ ܕܐܢܝ ܡܗܝܪ̈ܘܬܐ. ܩܐ ܕܝܢ ܓܘ ܡܕܢܚܐ ܡܘܕܝ ܥܒܕܚ ܗܘܐ؟ ܓܘ ܡܕܢܚܐ ܪܒܐ ܟܐ ܡܣܡܚ ܗܘܐ ܒܠܐ ܠܕܐܗܐ، ܠܐܟܐ، ܒܘܫ ܙܘܕܐ. ܩܡܘܕܝ؟ ܣܒܒ ܟܐ ܚܫܒܚ ܗܘܐ ܩܕ ܐܢܝ ܡܗܝܪ̈ܘܬܐ ܐܚܪ̈ܢܐ، ܦܪܝܫܐܝܬ ܦܪܡܝܬܐ ܘܗܡܙܡܬܐ، ܒܝܕܥܝܐ ܝܘܚ ܐܦܢ ܕܝܘܚ ܠܥܙܐ ܡܦܠܘܚܐ. ܐܝܢܐ ܟܐ ܡܣܡܚ ܗܘܐ ܒܠܐ ܠܩܪܝܬܐ ܘܒܬܪ ܗܕܟ ܟܬܒܬܐ. ܓܘ ܩܪܝܬܐ ܟܐ ܩܪܚ ܗܘܐ ܡܠܘܐܐ ܦܪܝܫ، ܝܥܢܝ ܫܢܚ ܗܘܐ ܡܢ ܚܕ ܡܠܘܐܐ، ܡܢ ܚܕ ܫܪܒܐ ܠܚܕ ܫܪܒܐ ܠܚܕ ܫܪܒܐ. ܓܘ ܟܬܒܬܐ ܡܘܕܝ ܝܠܦܚ ܗܘܐ؟ ܒܘܫ ܙܘܕܐ ܬܘܪܨ ܡܡܠܠܐ. ܐܗܐ ܟܬܒܬܐ ܚܫܒܚ ܗܘܐ ܐܢ ܝܕܥܚ ܠܗ ܬܘܪܨ ܡܡܠܠܐ، ܝܥܢܝ grammar، ܐܢ ܝܠܦܚ ܠܗ ܘܝܕܥܚ ܠܗ، ܝܕܥ ܠܢ ܠܫܢܐ. ܚܙܚ ܓܘ ܓܠܘܬܐ، ܓܘ ܐܬܪ̈ܘܬܐ ܕܡܥܪܒܐ ܡܘܕܝ ܐܝܬ ܦܘܪܫܘܢܝܐ. ܒܐܬܝܐ ܝܠܗ ܫܒܪܐ ܟܣܠܢ، ܩܘܡܐ ܕܗܘܐ ܝܠܝܦܐ ܗܡܙܡܬܐ ܕܠܥܙܐ ܓܘ ܒܝܬܐ، ܘܩܘܡܐ ܕܗܘܐ ܓܘ ܕܐܗܐ technology، ܓܘ ܕܐܗܐ ܬܘܩܢܐ ܕܗܕܝܐ ܐܘܦ ܐܝ ܬܘܠܩܘ. ܠܐ ܝܠܗ ܦܪܡܘܝܐ ܪܒܐ ܥܠܢ، ܠܐ ܝܠܗ ܡܨܝܐ ܗܡܙܘܡܐ، ܝܢ ܗܡܙܘܡܐ ܝܠܗ ܚܕܟܡܐ ܡܡܪ̈ܐ، ܒܥܝܚ ܡܠܦܚ ܠܗ ܐܚܢܢ ܩܪܝܬܐ ܘܟܬܒܬܐ. ܡܘܕܝ ܝܘܚ ܥܒܕܐ؟ ܒܫܒܩܐ ܝܘܚ ܐܢܝ ܬܪܝ ܡܗܝܪ̈ܘܬܐ ܕܒܚܫܒܐ ܝܘܚ ܩܕ ܗܘ ܝܕܥ ܠܗܘܢ. ܪܒܐ ܐܢܢܩܝܬܐ ܝܠܗ ܕܚܕ ܡܢܕܝ ܝܕܥܚ. ܓܘ ܓܠܘܬܐ ܡܠܦܬܐ ܕܠܫܢܐ ܝܠܗ ܡܠܦܬܐ ܐܡܝܢܝܐ، ܝܢ ܡܠܦܬܐ ܐܡܝܢܝܬܐ، ܟܠܢܝܬܐ، ܠܐ ܝܠܗ ܕܚܕܐ ܡܗܝܪܘܬܐ. ܗܝ ܥܕܢܐ ܕܝܘܚ ܡܠܘܦܐ، ܐܢܝ ܦܠܛ̈ܐ، ܐܢܝ outcomes، ܘܠܐ ܕܡܦܠܚܚ ܟܠ ܐܢܝ ܡܗܝܪ̈ܘܬܐ ܥܡ ܚܕܕܐ. ܩܐ ܗܕܟܐ ܡܨܚ ܗܝ ܥܕܢܐ ܝܕܥܚ ܐܗܐ ܝܠܘܦܐ ܡܨܝܐ ܝܠܗ ܡܦܠܘܚܐ ܦܪܝܫܐܝܬ ܐܗܐ ܣܗܡܐ ܕܝܠܗ ܒܣܢܝ، ܫܢܘܝܐ ܝܠܗ ܠܕܐܗܐ ܓܒܐ ܐܚܪܬܐ. ܓܘ ܟܠ ܥܒܝܕܐ، ܓܘ ܟܠ ܕܪܫܐ، ܐܢܢܩܝܬܐ ܝܠܗ ܕܬܚܡܢܚ ܒܕܐܗܐ ܐܘܪܚܐ ܐܝܟ ܡܠܦܢ̈ܐ، ܕܐܟܝ ܒܬ ܡܫܢܚ ܐܢܝ ܝܠܘܦ̈ܐ ܕܝܢ ܡܢ ܕܐܗܐ ܓܒܐ ܠܕܐܗܐ ܓܒܐ. ܗܠܒܬ ܐܢ ܐܝܬܠܘܟܘܢ ܫܘܐܠ̈ܐ، ܒܫܒܩܚ ܠܗܘܢ ܩܐ ܚܪܬܐ، ܩܐ ܚܘܬܡܐ. ܐܝܟ ܕܝܬܘܢ ܒܚܙܝܐ ܐܢ ܚܕܟܡܐ ܡܢ ܡܗܝܪ̈ܘܬܐ ܕܡܠܦܬܐ، ܗܠܒܬ ܡܠܦܢ̈ܐ ܝܕܥܝ ܠܗܘܢ، ܦܪܝܫܐܝܬ ܐܗܐ ܒܚܙܝܐ ܝܬܘܢ ܐܝܐ، ܝܥܢܝ ܟܠ ܐܢ ܕܝܢܐ ܡܘܬܒܐ ܝܢܐ integrated skills. ܐܝ ܥܕܢܐ ܕܝܘܚ ܒܐܡܪܐ integrated، ܝܢ integrate skills، ܡܥܢܝܘܗ ܒܡܙܩܐ ܝܘܚ ܟܠܗ ܥܡ ܚܕܕܐ. ܩܕ ܠܐ ܫܩܠܢ ܡܢ ܥܕܢܘܟܘܢ ܐܗܐ، ܒܬ ܡܚܙܢ ܚܕ ܡܢܕܝ ܡܘܕܝ ܝܠܗ ܦܘܪܫܘܢܝܐ ܒܝܠ phonic ܘphonemic awareness. ܐܢ ܕphonic ܐܚܢܢ ܪܒܐ ܡܦܠܚܚ ܗܘܐ ܠܗ ܓܘ ܡܕܢܚܐ، ܕܝܗܘܐ ܩܪܝܬܐ ܕܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ. ܐܝܢܐ ܐܗܐ phonemic awareness ܪܒܐ ܝܥܒܕܐ ܡܩܢܛܪܢܐ ܥܠ ܫܡܥܬܐ ܕܗܘ ܩܠܐ. ܝܥܢܝ ܐܝ ܥܕܢܐ ܕܝܘܚ ܒܐܡܪܐ ܩܐ ܛܘܦܣܐ ܒܝܬ، ܟܡܐ ܩܠܐ ܐܝܬ ܠܗ، ܐܘܚ ܒܝܕܥܝܐ ܩܕ ܒܝܬ ܐܝܬ ܠܗ ܒܐ ܘܐܝܬ ܠܗ ܒܐ ܘܐܝܬ ܠܗ ܒܘ ܘܗܕܟܐ. ܐܗܐ ܡܠܘܦܐ ܝܠܗ ܝܠܘܦܐ ܐܘܦ ܩܐ ܪܬܡ ܠܗ ܗܡܙܡܬܐ ܒܚܕܐ ܐܘܪܚܐ ܬܪܝܨܬܐ. ܐܗܐ ܝܗܘܐ ܥܘܬܕܐ ܩܕ ܗܡܙܡܢ ܗܘܐ ܒܘܬ ܕܐܟܝ ܝܠܗ ܩܕܡܝܬܐ ܠܫܢܐ ܕܐܟܝ ܬܠܩ، ܬܪܝ ܡܘܕܝ ܝܢܐ ܐܢ ܡܗܝܪ̈ܘܬܐ ܣܢܝܩ̈ܐ ܩܐ ܠܫܢܐ، ܩܕ ܝܠܦܚ ܠܗ ܠܫܢܐ. ܗܕܝܐ ܡܠܘܐܐ ܕܝܢ ܗܘ ܐܣܝܐ ܝܠܗ ܒܘܬ ܕܐܢܝ ܟܬܒ̈ܐ ܕܟܬܝܒܐ ܝܘܢ ܩܐ ܡܕܪܫܝܬܐ ܕܐܘܣܬܪܠܝܐ. ܗܠܒܬ ܐܢܐ ܐܝܟ ܕܡܘܕܥ ܠܗ ܐܚܘܢܢ ܪܒܝ ܢܝܢܘܣ، ܝܘܢ ܣܕܪܢܐ ܘܡܠܦܢܐ ܕܠܫܢܐ ܐܡܗܝܐ ܓܘ ܡܕܪܫܝܬܐ ܕܝܢ ܓܘ ܣܝܕܢܝ، ܕܝܠܗ ܡܕܪܫܬܐ ܕܪܒܢ ܗܘܪܡܙܕ، ܟܠܝܬܐ ܐܬܘܪܝܬܐ ܘܡܫܝܚܝܬܐ ܕܡܪܝ ܢܪܣܝ، ܕܝܠܗ ܗܠ ܣܕܪܐ 12. ܘܐܝܬܠܢ ܚܕܐ ܟܠܝܬܐ ܐܚܪܬܐ، ܝܠܗ ܩܐ ܕܐܢܝ ܐܢܫ̈ܐ ܕܝܢܐ ܡܛܝܐ، ܕܝܢܐ ܠܥܠ ܡܢ 18 ܫܢ̈ܐ، ܘܐܝܬܠܢ ܐܢܫ̈ܐ ܗܠ 80 ܫܢ̈ܐ ܐܬܝ ܝܠܦܝ ܠܫܢܐ. ܐܗܐ ܝܥܒܕܚ ܠܗ ܒܝܘܡܢ̈ܐ ܕܬܪܘܫܒܐ ܡܢ ܣܥܬ 6:30 ܗܠ 9:30. ܐܗܐ ܝܠܗ ܩܐ ܕܐܢܝ ܕܠܐ ܝܠܗ ܗܘܝܬܐ ܦܪܣܬ ܩܕ ܝܠܦܝ ܠܫܢܐ، ܐܝܡܢ ܝܚܠܘܢ ܘܒܚܫܒܢ ܪܒܝ ܢܝܢܘܣ ܬܦܩ ܗܘܐ ܠܗ ܥܡ ܡܝܩܪܬܐ ܡܪܝܢܐ. ܐܢܐ ܗܘܝܢ ܪܒܐ ܓܕܢܐ ܩܕ ܡܢ ܕܗܘ ܝܘܡܐ ܩܕܡܝܐ ܕܗܘܐ ܠܗ ܫܬܐܣܬܐ ܕܡܕܪܫܬܐ ܕܪܒܢ ܗܘܪܡܙܕ، ܛܘܒܬܢܘܬܐ ܕܡܪܝ ܡܝܠܙܝܐ، ܕܚܙܝܬܘܢ ܒܚܫܒܢ ܘܫܡܥܝܬܘܢ ܦܘܠܚܢܐ ܛܒܐ ܕܥܒܝܕܐ ܝܠܗ ܓܘ ܐܬܪܐ ܕܐܘܣܬܪܠܝܐ. ܛܠܒ ܠܗ ܩܕ ܗܘܢ ܚܕ ܡܢ ܕܐܢܝ ܫܬܐܣܢ̈ܐ ܕܐܗܐ ܡܕܪܫܬܐ، ܟܕ ܐܢܐ ܝܘܢ ܗܘܐ ܡܠܦܢܐ ܓܘ ܚܕܐ ܡܕܪܫܬܐ ܥܠܝܬܐ ܕܫܘܠܛܢܐ، ܕܚܘܟܡܐ ܝܥܢܝ. ܡܢ ܕܗܘ ܝܘܡܐ ܚܙܐ ܠܝ ܩܕ ܐܢܢܩܝܬܐ ܝܠܗ ܕܦܠܚܚ ܥܠ ܡܠܘܐܐ ܕܡܠܦܬܐ. ܐܝܬ ܗܘܐ ܠܢ ܟܬܒ̈ܐ ܒܐܬܝܐ ܡܢ ܐܬܪܐ، ܘܐܝܟ ܕܝܕܥܝܬܘܢ ܟܬܒ̈ܐ ܕܐܬܪܐ ܡܘܦܠܚ ܠܗܘܢ ܠܫܢܐ ܕܓܘܫܡܐ، ܝܢ ܠܫܢܐ ܟܠܣܝܟܝܐ ܡܘܦܠܚ ܠܗܘܢ. ܘܐܚܢܢ ܪܒܐ ܐܢܢܩܝܬܐ ܝܠܗ ܓܘ، ܦܪܝܫܐܝܬ ܓܘ ܓܠܘܬܐ، ܓܘ ܕܐܗܐ ܥܕܢܐ ܟܪܝܬܐ ܕܐܝܬܠܢ ܩܐ ܡܠܦܬܐ ܕܠܫܢܐ، ܕܗܘܝ ܠܢ ܬܪܝ ܢܘܩܙ̈ܐ ܐܢܢܩܝ̈ܐ. ܚܕ ܡܢܝܗܝ ܝܠܗ ܕܐܟܝ ܡܝܬܚ ܠܗ ܒܝܬܘܬܐ ܥܡܢ، ܣܒܒ ܐܢ ܒܝܬܘܬܐ، ܝܢ ܟܠܦܬ، ܐܢ ܒܝܬܘܬܐ ܝܢ ܐܝܩܪܬܐ ܒܠܫܢܐ ܐܬܘܪܝܐ ܕܟܝܐ، ܐܢ ܐܗܐ ܒܝܬܘܬܐ ܠܐ ܡܥܕܪܐ، ܗܝ ܥܕܢܐ ܦܠܓܐ ܕܐܗܐ ܦܘܠܚܢܐ ܠܐ ܝܠܗ ܬܡܘܡ. ܘܣܗܡܐ ܬܪܝܢܐ ܝܠܗ ܗܝ ܡܕܪܫܬܐ ܕܡܨܝܐ ܡܙܝܕܐ ܘܣܩܠܐ ܘܡܠܦܐ ܐܢ ܡܗܝܪ̈ܘܬܐ ܕܠܐ ܝܠܗ ܝܠܘܦܐ ܠܦܐ. So ܩܐ ܗܕܟܐ ܐܦ ܐܢ ܐܗܐ ܡܠܦܬܐ ܕܓܘ ܒܝܬܐ ܒܗܘܝܐ ܝܠܗ ܒܠܥܙܐ ܘܒܟܠ ܠܥܙܐ ܕܗܘܝܐ، ܪܒܐ ܐܢܢܩܝܬܐ ܝܠܗ، ܣܒܒ ܦܠܓܐ ܕܝܘܩܪܐ ܡܢ ܡܠܦܢ̈ܐ ܘܡܢ ܡܕܪܫܝܬܐ ܒܫܩܠܐ. ܗܘ ܣܗܡܐ ܬܪܝܢܐ ܝܠܗ ܩܕ ܗܘܝ ܠܢ ܠܫܢܐ ܐܬܘܪܝܐ ܕܪܝܐ ܡܚܝܕܐ. ܐܢܐ ܩܪܢ ܕܪܝܐ ܡܚܝܕܐ، ܣܒܒ ܪܒܐ ܐܢܢܩܝܬܐ ܝܠܗ ܩܕ ܠܐ ܗܘܐ ܐܗܐ ܠܫܢܐ ܠܫܢܐ ܕܠܥܙܐ. ܐܝܟ ܕܝܕܥܝܬܘܢ ܪܒܐ ܡܢܢ ܩܪܝܐ ܝܢܐ ܩܐ ܡܢܚܐ ܕܪܒܝ ܢܡܪܘܕ ܣܝܡܘܢܘ، ܩܐ ܡܢܚܐ ܡܛܪܢ ܥܒܕܘ، ܐܢܝ ܟܬܒ̈ܐ ܕܝܢܐ ܟܬܝܒܐ ܓܘ ܬܘܪܨ ܡܡܠܠܐ، ܒܐܡܪܐ ܝܢܐ ܓܘܗ ܓܘ ܥܘܬܕܐ ܕܝܗ، ܐܚܢܢ ܟܬܝܒܐ ܝܘܚ ܥܠ ܠܥܙܐ ܕܐܘܪܡܝ. ܥܕܢܐ ܕܝܢ ܒܟܬܒܐ ܝܘܚ ܠܚܕ ܠܥܙܐ، ܡܥܢܝܘܗ ܐܗܐ ܫܘܝܘܬܐ ܕܠܫܢܐ ܦܝܫܬܐ ܝܠܗ ܐܣܝܪܬܐ ܒܚܕ ܠܥܙܐ. ܩܐ ܗܕܟܐ ܐܚܢܢ ܠܐ ܒܥܝܚ ܗܘܐ ܠܥܙܐ، ܒܥܝܚ ܗܘܐ ܠܫܢܐ ܕܝܠܗ ܕܪܝܐ ܐܝܟ ܕܝܢ ܐܡܪܘ ܘܝܠܗ ܡܚܝܕܐ. ܫܒܘܩ ܡܢ ܗܘܐ ܠܥܙܐ ܠܐ ܗܘܐ ܓܘܗ، ܗܘܝ ܠܢ ܚܕ ܐܢܢܩܝܘܬܐ ܕܡܚܝܕܚ ܒܠܥܙܐ ܡܕܢܚܝܐ ܝܢ ܘܡܥܪܒܝܐ. ܐܝܟ ܕܝܕܥܝܬܘܢ، ܐܘܡܬܢ ܫܒܘܩ ܡܢ ܗܘܝ ܠܗ ܠܥܙܐ ܓܘܢܝܐ، ܐܠܐ ܐܝܬܠܗ ܠܥܙܐ ܡܕܢܚܝܐ ܘܡܥܪܒܝܐ. ܩܐ ܗܕܟܐ ܪܒܐ ܐܢܢܩܝܬܐ ܝܠܗ ܕܪܘܟܒ̈ܐ، ܚܫܚܬ̈ܐ، ܩܪܒܢܚ ܠܗܘܢ ܠܚܕܕܐ، ܩܕ ܡܛܚ ܠܕܗܘ ܢܝܫܐ ܕܒܚܫܒܢ ܚܘܝܕܐ ܡܘܬܒܐ، ܕܗܘܝ ܠܢ ܚܕ ܠܫܢܐ ܡܚܝܕܐ ܩܐ ܚܕܐ ܐܘܡܬܐ. ܟܠ ܟܬܒܐ ܡܘܬܒ ܠܝ ܫܡܐ ܠܫܢ̈ܐ. ܘܐܝܟ ܕܝܕܥ ܠܝ ܡܢ ܕܟܬܘܪ ܡܡܘ ܗܕܝܐ ܩܕ ܐܘܦ ܪܚܡܢ ܫܪܝܪܐ ܩܡ ܚܕܟܡܐ ܫܢ̈ܐ ܐܘܦ ܗܘ ܡܘܬܒܐ ܝܗܘܐ ܒܫܡܐ ܕܠܫܢ̈ܐ. ܐܡܪܝ ܐܗܐ ܡܒܝܘܢܐ ܬܚܡܢܬܢ ܚܕ ܝܠܗ. ܥܕܢܐ ܕܝܘܚ ܡܬܘܒܐ ܐܡܪܐ ܠܫܢܝ، ܐܗܐ ܝܘܕ ܡܚܙܘܝܐ ܝܠܗ ܡܪܘܬܐ، ownership ܕܠܫܢܐ. ܗܘ ܝܠܘܦܐ ܒܝܕܥܝܐ ܝܠܗ ܩܕ ܐܗܐ ܝܠܗ ܠܫܢܝ. ܠܐ ܝܘܢ ܚܕ ܠܫܢܐ ܐܚܪܢܐ، ܚܕ ܠܫܢܐ ܢܘܟܪܝܐ ܒܝܠܦܐ. So ܝܘܢ ܒܝܠܦܐ ܠܫܢܐ ܕܓܢܝ. ܐܝܟ ܕܝܬܘܢ ܒܚܙܝܐ ܠܐܟܐ، ܐܢܝ ܝܢܐ 12 ܟܬܒ̈ܐ. ܟܠ ܟܬܒܐ ܗܠܒܬ ܫܘܪܝܐ ܝܘܚ ܒܝܗ ܒܟܬܒܘܢ̈ܐ ܙܥܘܪ̈ܐ، ܘܙܝܕܐ ܝܢܐ ܗܠ ܕܡܛܝܢ ܟܠ ܚܕ ܡܢܝܗܝ ܠ400 ܦܬܘܬ̈ܐ. ܚܪܬܐ ܐܢܐ ܚܙܐ ܠܝ ܩܕ ܡܢ ܥܕܢܐ ܕܐܝܬܠܢ ܓܘ ܡܕܪܫܝܬܐ ܕܝܢ، ܐܝܟ ܕܝܕܥܝܬܘܢ ܟܠ ܓܘ ܡܕܪܫܬܐ ܐܝܬܠܢ 3 ܫܥ̈ܐ، 3 ܣܥܬ̈ܐ ܕܡܠܦܚ ܠܫܢܐ ܘܬܪܝ ܗܝܡܢܘܬܐ ܟܠ ܫܒܘܥܐ. ܝܥܢܝ ܡܨܚ ܐܡܪܚ ܟܠ ܝܘܡ ܐܝܬܠܢ ܚܕܐ ܫܥܬܐ، 1 ܣܥܬ ܩܐ ܠܫܢܐ ܐܘ ܗܝܡܢܘܬܐ. ܒܬ ܚܙܝܬܘܢ ܩܕ ܐܝܬܠܢ 12 ܡܢ kindergarten ܕܝܢܐ ܫܪܘܝܐ ܙܥܘܪ̈ܐ ܕܝܢܐ 5 ܫܢ̈ܐ، ܗܠ ܣܕܪܐ ܥܣܝܪܝܐ ܕܝܘܚ ܡܠܘܦܐ ܗܠ ܐܕܝܐ. ܐܘܐ ܟܬܒܐ ܐܚܪܝܐ ܕܝܬܘܢ ܒܚܙܝܘܗ، ܗܘ ܒܬܪ ܕܫܘܪܐ ܠܢ ܐܗܐ ܟܠܝܬܐ ܕܡܠܦܬܐ ܕܠܫܢܐ ܩܐ ܓܘܪ̈ܐ، ܚܙܐ ܠܝ ܪܒܐ ܐܢܢܩܝܬܐ ܝܠܗ ܩܐ ܚܕܟܡܐ ܐܒܗ̈ܐ ܕܝܢܐ، ܕܠܐ ܝܢܐ ܡܨܝܐ ܗܝܘܪܐ ܩܐ ܒܢܘܢܝ̈ܗܝ ܘܒܢܬܝ̈ܗܝ، ܡܘܬܒ ܠܝ ܟܠܗ ܐܢ ܡܠܘܐܐ ܕܝܗܘܐ ܓܘ ܟܢܕܐ ܗܠ ܣܕܪܐ ܪܒܝܥܝܐ، ܡܘܬܒ ܠܝ ܓܘܗ ܘܡܘܙܓܕ ܠܝ ܚܕܟܡܐ ܥܒܝܕܐ ܕܝܢܐ ܠܚܝܡܐ ܡܢ ܐܢܫ̈ܐ ܓܘܪ̈ܐ. ܩܕ ܠܐ ܗܘܝܐ ܐܚܪܢܐ ܚܘܫܬܐ ܝܢ ܗܓܬ ܟܣ ܐܘܦ ܚܕ ܡܢ ܐܒܗ̈ܐ ܕܐܡܪ، ܐܢܐ ܠܐ ܡܨܢ ܗܝܪܢ ܩܐ ܒܢܘܢܝ ܘܒܢܬܝ. ܗܘ ܝܠܘܦܐ ܕܝܠܦ ܡܛܐ ܗܠ ܣܕܪܐ ܪܒܝܥܝܐ ܘܗܘܐ ܡܗܝܪܐ، ܠܐ ܝܠܗ ܣܢܝܩܐ ܠܗܝܪܬܐ ܕܐܘܦ ܚܕ ܐܚܪܢܐ. ܟܠ ܟܬܒܐ ܝܠܗ ܦܘܠܝܐ ܠܐܪܒܥܐ unit. ܐܝܟ ܕܝܬܘܢ ܒܚܙܝܐ، ܐܢܝ ܝܢܐ workbook ܘtextbook ܘܕܗܝ ܥܕܢܐ. ܝܥܢܝ ܝܠܘܦܐ ܒܬ ܫܩܠ ܟܬܒܐ ܘܡܦܠܚ ܠܗ، ܠܐ ܚܕ ܐܚܪܢܐ ܒܡܦܠܚ ܠܗ. ܝܥܢܝ ܗܘ ܝܠܘܦܐ ܒܬ ܫܒܩ ܠܗ ܩܐ ܓܢܗ، ܣܒܒ ܐܘܦ ܟܬܒܬܐ ܕܝܗ ܝܠܗ ܓܘ ܕܟܬܒܐ. ܩܕ ܝܕܥ ܟܠ ܚܕ ܡܢܕܝ ܩܐ ܕܥܬܝܕ ܒܬ ܬܟܪ ܡܘܕܝ ܝܠܗ ܥܒܝܕܐ، ܡܘܕܝ ܝܠܗ ܟܬܝܒܐ، ܡܘܕܝ ܝܠܗ ܝܠܝܦܐ. ܟܠ ܟܬܒܐ ܐܝܬ ܠܗ ܡܐܟ ܕܐܡܪܝ ܐܪܒܥܐ unit، ܟܠ ܐܘ ܚܕܬܐ ܝܠܗ ܬܡܢܝܐ ܕܪ̈ܫܐ. ܐܚܢܢ ܓܘ ܐܘܣܬܪܠܝܐ، ܬܡܐ ܐܝܬܠܢ ܒܫܢܬܐ ܐܪܒܥܐ ܪܗܛܐ، ܐܪܒܥܐ terms. ܓܘ ܐܬܪ̈ܘܬܐ ܐܚܪ̈ܢܐ ܐܝܟ ܐܡܪܝܟܐ ܝܠܗ ܬܪܝ semesters، ܐܚܟܝ ܬܪܝ. ܩܐ ܗܕܟܐ ܐܚܢܢ ܬܡܐ ܡܦܠܚܚ ܟܠ unit ܩܐ ܚܕ ܪܗܛܐ، ܠܐܟܐ ܓܘ ܐܡܪܝܟܐ ܡܨܝ ܡܦܠܚܝ ܬܪܝ units ܩܐ ܚܕ semester. ܫܒܝܩܐ ܝܘܢ ܡܢ ܟܠ 10 ܫܒܘܥ̈ܐ، ܬܪܝ ܫܒܘܥ̈ܐ، ܬܪܝ ܫܒܬ̈ܐ. ܐܢܝ ܬܪܝ ܝܗܘܝ ܩܐ ܒܘܚܪܢܐ، ܩܐ ܨܚܨܝܬ̈ܐ، ܐܘ ܐܢ ܚܕ ܡܢܕܝ ܕܠܐ ܝܘܚ ܡܨܝܐ ܡܕܥܝܘܗ ܒܘܬ ܡܪܕܘܬܢ، ܒܘܬ ܬܫܥܝܬܢ، ܝܗܘܝ ܠܢ ܚܕ ܬܪܝ ܫܒܘܥ̈ܐ ܙܘܕܐ. ܗܠܒܬ، ܐܕܝܐ ܒܬ ܚܙܝܬܘܢ ܠܐܟܐ، ܕܐܟܝ ܕܝܢ ܒܐܡܪܐ، ܬܘܪܨ ܡܡܠܠܐ، ܡܪܕܘܬܐ، ܬܫܥܝܬܐ، ܟܠ ܚܕ ܡܢ ܟܠܗ ܐܢܝ ܝܢܐ ܡܙܝܓܐ، ܝܢܐ integrated ܓܘܗ. ܝܥܢܝ ܓܘ ܕܗܘ theme، ܓܘ ܕܗܘ، ܗܕܝܐ ܒܡܚܙܢܘܟܘܢ ܚܕܟܡܐ ܛܘܦܣ̈ܐ. ܐܗܐ ܒܬ ܚܙܝܬܘܢ ܓܘܗ ܩܕ ܟܠܗ ܐܢܝ ܝܢܐ ܡܙܝܓܐ ܓܘܗ. ܠܐ ܝܢܐ ܦܪܝܫܐ، ܡܠܦܚ ܐܚܟܝ ܬܫܥܝܬܐ، ܡܠܦܚ ܐܚܟܝ ܡܪܕܘܬܐ، ܝܢ ܡܠܦܚ ܐܚܟܝ ܬܘܪܨ ܡܡܠܠܐ. ܬܘܪܘܣ ܡܡܠܠܗ ܓܪܒܚ ܓܒܚ ܠܗ ܒܚܕܐ ܐܘܪܚܐ ܦܪܟܬܝܩܝܬܐ ܠܚܡܬܐ ܡܢ ܕܗܘ ܡܠܘܐܐ، ܡܢ ܕܗܘ themes ܕܝܘܚ ܡܠܘܦܐ. ܓܘ ܟܬܒ̈ܐ، ܐܗܐ ܝܠܗ ܣܕܪܐ ܕܡܠܘܐܐ. ܒܚܙܝܐ ܝܬܘܢ، ܗܘ ܡܢܕܝ ܕܝܘܚ ܒܐܡܪܗ ܩܕ ܝܢܐ ܐܢܝ themes based ܟܬܒ̈ܐ. ܠܐ ܝܢܐ ܐܕܝܘܡ ܗܡܙܘܡܐ ܝܘܢ ܩܐ ܝܠܐ ܙܥܘܪܐ ܒܘܬ ܩܛܘ، ܕܒܬܪ ܡܢܗ ܗܡܙܘܡܐ ܝܘܢ ܒܘܬ ܣܬܘܐ، ܕܒܬܪ ܡܢܗ ܗܡܙܘܡܐ ܝܘܢ ܒܣ ܕܝܡܝ. ܠܐ. ܓܘ ܕܐܗܐ ܡܠܘܐܐ ܟܠܗ ܐܢ ܓܫܩܝܬܘܢ، ܘܚܕܟܡܐ ܡܢ ܕܐܢܝ ܡܠܘܐ̈ܐ ܒܬܢܝܐ ܝܘܚ. ܝܥܢܝ ܒܚܙܝܐ ܝܬܘܢ ܠܐܟܐ، ܐܘ ܕܫܪܘܝܐ، ܫܪܘܝܐ ܝܠܗ ܒܝܬ ܒܝܬܘܬܝ، ܒܬܪ ܗܕܐ ܝܘܡܢ̈ܐ ܕܫܒܘܥܐ، ܕܘܟܢ̈ܐ، ܝܢ ܕܘܟܝܬ̈ܐ، ܒܬܪ ܗܕܐ ܣܢܝܩܘܝܬ̈ܐ. ܐܦ ܐܢܝ ܫܒܘܩ ܡܢ ܫܩܝܠܝ ܠܝ ܐܢܐ ܡܢ syllabus ܕܝܗܘܐ ܡܢ ܕܗܘ ܚܘܪܙܐ ܕܡܠܦܬܐ ܕܝܠܗ ܓܘ ܐܘܚܕܢܐ ܕNew South Wales، ܫܩܝܠܝ ܠܝ ܡܢ ܕܗܘ ܡܢܕܝ ܕܝܗܘܐ ܓܘ ܡܕܪܫܬܐ ܡܠܘܦܐ. ܝܥܢܝ ܒܠܫܢܐ ܐܢܓܠܝܣܝܐ ܪܒܐ ܩܘܪܒܐ ܠܕܐܢܝ ܡܠܘܐ̈ܐ ܡܠܘܦܐ ܝܗܘܐ. ܣܒܒ ܥܕܢܐ ܕܝܢ ܗܠܐ ܟܪܝܬܐ ܝܠܗ، ܗܝ ܥܕܢܐ ܕܡܦܠܚܚ ܐܢܝ ܡܠܘܐ̈ܐ، ܗܘ content، ܡܠܘܐܐ ܒܓܢܗ ܗܘܠܗ ܝܠܝܦܐ ܝܠܘܦܐ ܒܥܝܐ ܝܠܗ ܐܚܟܝ ܠܫܢܐ. So ܐܚܢܢ ܡܒܨܘܪܐ ܝܘܚ ܒܕܗܝ ܥܕܢܐ ܕܡܠܦܬܐ، ܗܝ ܥܕܢܐ ܕܝܘܚ ܡܦܠܘܚܐ ܐܢܝ ܡܠܘܐ̈ܐ ܕܝܠܗ ܒܝܕܥܝܐ ܝܠܘܦܐ. ܩܐ ܗܕܟܐ ܒܚܙܝܐ ܝܬܘܢ، ܗܘܠܗ ܐܝܬܠܢ my family، ܒܝܬܘܬܝ، ܝܘܡܢ̈ܐ ܕܡܘܕܟܪܝ ܠܝ، ܚܪܬܐ ܒܕܪܚ ܠܐܟܐ ܓܘ ܣܕܪܐ ܩܕܡܝܐ، ܡܢܕܪܫ ܒܬܢܝܐ ܚܕ ܡܢܕܝ ܕܝܠܗ my family members ܠܐܟܐ. Days of the week، ܝܘܡܢ̈ܐ ܕܫܒܘܥܐ، ܒܐܬܝܐ ܝܘܚ ܠܣܘܪܓܕܐ، ܐܝܟ ܕܝܬܘܢ ܒܚܙܝܐ. ܚܪܬܐ ܢܝܚܐ ܢܝܚܐ ܒܣܩܚ، ܟܡܐ ܕܝܠܗ ܝܠܘܦܐ ܒܣܩܐ، ܡܠܘܐ̈ܐ ܒܗܘܝܐ ܝܢܐ ܒܘܫ ܥܣܩܐ. ܐܢܐ ܗܡܘܢܐ ܝܘܢ ܐܢ ܚܕ ܡܢܢ، ܠܐ ܗܘܐ ܐܚܟܝ ܚܕ ܫܒܪܐ ܓܘ ܕܡܕܪܫܬܐ، ܐܢ ܡܨܐ ܫܪܐ ܒܕܐܢܝ ܡܠܘܐ̈ܐ ܘܚܬܡ ܠܗܘܢ ܒܕܐܢܝ، ܕܝܢܐ ܩܐ ܛܘܦܣܐ، ܙܘܝܚ̈ܐ، ܒܘܣܡ̈ܐ، ܦܘܠܚܢ̈ܐ ܘܣܘܟܝ̈ܐ ܠܐܟܐ ܩܐ aspirations. ܒܚܫܒܐ ܝܘܢ ܪܒܐ ܒܨܘܪܐ ܡܠܘܐ̈ܐ ܕܦܝܫܝ ܕܠܐ ܝܠܗ ܝܠܝܦܐ ܩܐ ܠܫܢܐ. ܝܥܢܝ ܡܐ ܡܨܝܚ ܐܚܢܢ ܓܘ ܕܐܗܐ ܚܘܪܙܐ ܒܘܫܝܘܬܐ ܕܡܠܘܐ̈ܐ ܕܝܘܚ ܣܢܝܩܐ ܕܡܦܠܚܚ ܠܗܘܢ ܓܘ ܚܝܘܬܢ، ܒܝܕܥܝܐ ܝܘܚ ܠܐܟܐ. ܚܕܟܡܐ ܡܢ ܕܐܢܝ ܡܠܘܐ̈ܐ ܒܬܢܝܐ ܝܘܚ ܒܕܘܟܢ̈ܐ ܐܚܪ̈ܢܐ. ܩܐ ܛܘܦܣܐ ܒܚܙܝܐ ܝܬܘܢ ܠܐܟܐ، ܒܝܬܘܬܝ، ܚܪܬܐ ܚܝܘܬܝ، ܒܕܪܐ ܝܠܗ ܒܝܬܘܬܝ ܚܕܐ ܓܗܐ ܐܚܪܬܐ. ܐܗܐ ܐܡܪܚ ܠܗ ܓܘ ܡܠܦܬܐ ܕܠܫܢܐ، ܐܡܪܚ ܠܗ spiral approach. ܝܥܢܝ ܐܗܐ ܐܘܪܚܐ ܕܚܠܙܘܢܐ، ܝܥܢܝ ܥܣܩܐ، ܐܝܢܐ ܗܝ ܥܕܢܐ ܕܥܣܩܐ، ܐܝ ܕܥܪܚ ܥܠܘܗ ܒܝܕ ܚܕܐ ܫܘܝܘܬܐ ܒܘܫ ܥܠܝܬܐ. ܒܚܫܚܬܐ، ܒܚܒܪ̈ܢܐ ܒܘܫ ܥܣܩܐ ܓܘ ܕܗܝ ܥܕܢܐ، ܒܡܗܝܪܘܬܐ ܕܠܫܢܐ ܒܘܫ ܥܣܩܐ. ܚܕܟܡܐ ܛܘܦܣ̈ܐ ܡܢ ܕܐܢܝ، ܗܠܒܬ ܠܐ ܝܢ، ܝܥܢܝ ܫܪܘܝܐ ܝܢܐ ܡܢ ܕܐܢܝ ܟܬܒ̈ܐ، ܡܢ ܫܘܝ̈ܐ ܦܪ̈ܝܫܐ ܦܪ̈ܝܫܐ. ܩܐ ܛܘܦܣܐ ܡܠܦܬܐ ܕܐܬܘܬ̈ܐ، ܐܢܝ ܐܬܘܬ̈ܐ ܗܝ ܥܕܢܐ ܕܝܘܚ ܡܠܘܦܐ ܩܐ ܝܠܘܦ̈ܐ، ܝܘܚ ܡܕܘܥܐ ܚܕ ܡܢܕܝ ܩܐ ܕܝܗܝ، ܩܕ ܐܗܐ ܝܠܗ ܩܠܐ ܕܐܬܘܬܐ، ܐܗܐ ܝܠܗ ܐܘܪܚܐ ܕܟܬܒܬܗ، ܠܐܟܐ ܪܒܐ ܐܢܢܩܝܬܐ ܝܠܗ ܩܕ ܝܕܥܝ ܠܗ. ܘܒܪܬܡܘܟ ܐܠܦ، ܒܝܬ، ܓܡܠ، ܕܠܬ، ܗܕܟܐ ܡܐܟ ܕܝܠܗ ܒܐܘܪܚܐ ܡܚܝܬܐ. ܕܒܬܪ ܡܢܗ، ܗܠܒܬ ܫܩܝܠܐ ܠܢ ܡܢ ܚܕܟܡܐ ܡܒܘܥ̈ܐ ܕܝܢܐ ܡܘܦܠܚܐ ܓܘ ܠܫܢܐ، ܥܒܝܕܢ ܚܕ ܟܝܠܐ ܩܐ ܠܫܢܐ، ܩܐ ܐܬܘܬ̈ܐ. ܪܒܐ ܐܢܢܩܝܬܐ ܝܠܗ ܕܡܠܦܚ ܒܟܝܠܐ. ܒܚܙܝܐ ܝܬܘܢ ܐܢܝ ܬܪܝ ܣܪ̈ܛܐ ܣܡܘܩܐ، ܐܗܐ ܝܠܗ ܗܘ ܐܣܐ، ܗܘ base. ܐܗܐ ܝܠܗ ܩܐ ܦܠܓܐ ܕܐܢܝ ܐܬܘܬ̈ܐ ܐܝ ܢܦܠܝ ܒܝܠ ܕܐܢܝ ܬܪܝ. ܐܝܬܠܢ ܚܕ ܓܘ ܦܠܓܐ ܕܝܢܐ ܐܬܘܬ̈ܐ ܕܝܘܕ ܘܚܝܬ، ܐܝܟ ܕܝܬܘܢ ܒܚܙܝܐ. ܐܢܝ ܐܚܪ̈ܢܐ، ܝܠܘܦ̈ܐ ܪܒܐ ܐܢܢܩܝܬܐ ܝܠܗ ܩܕ ܝܕܥܝ ܟܡܐ ܒܬ ܝܪܡ ܝܢ ܨܠܝܐ ܟܠ ܐܬܘܬܐ. ܝܠ̈ܐ ܫܒܪ̈ܐ ܙܥܘܪ̈ܐ ܠܐ ܝܕܥܝ ܐܗܐ ܟܝܠܐ، ܩܐ ܗܕܟܐ ܪܒܐ ܐܢܢܩܝܬܐ ܝܠܗ ܕܡܠܦܚ ܠܗܘܢ. ܝܥܢܝ ܐܢܬ ܝܠܘܦܐ ܒܟܬܒ ܠܘܟ ܐܠܦ ܓܘܪܬܐ ܒܠܟܐ ܚܕ ܪܒܐ ܗܕܟܐ ܘܢܘܢ ܙܥܘܪܬܐ. ܩܐ ܗܕܟܐ ܪܒܐ ܐܢܢܩܝܬܐ ܝܠܗ ܕܡܠܦܚ ܠܗ. ܐܢܐ ܚܕܟܡܐ ܛܘܦܣ̈ܐ ܒܝܗܒܐ ܩܐ ܕܝܘܟܘܢ ܡܢ ܟܬܒܐ. ܐܝܬܠܢ ܩܐ ܛܘܦܣܐ ܐܢܝ ܐܬܘܬ̈ܐ ܐܚܪ̈ܝܬܐ، ܐܢܝ ending letters. ܐܘܦ ܐܢܝ، ܥܕܢܐ ܕܝܘܚ ܡܠܘܦܐ ܝܠܘܦ̈ܐ، ܐܡܪܚ ܩܐ ܕܝܗܝ ܐܗܐ ܢܘܢ ܝܠܗ ܐܚܪܝܬܐ ܕܒܝܫܬܐ، ܐܝܢܐ ܐܗܐ ܝܠܗ ܐܚܪܝܬܐ ܠܐ ܕܒܝܫܬܐ. ܩܡܘܕܝ ܝܠܗ ܕܒܫܐ ܡܕܘܝܚ ܐܚܢܢ ܗܕܟܐ، ܘܪܕܐ ܡܝܡ ܘܪܕܐ ܟܦ؟ ܣܒܒ ܐܝܬ ܚܕܐ ܥܠܬܐ ܟܣܠܢ، ܐܝܬܠܢ ܐܢܝ ܐܬܘܬ̈ܐ، ܗܕܝܐ ܒܐܬܝܢ ܟܣܠܗ. ܐܘܟܝ. ܪܘܟܟܐ ܩܐ ܛܘܦܣܐ. ܐܢܐ ܠܐ ܝܘܢ ܒܐܡܪܐ ܩܕ ܟܠ ܐܢܝ ܡܠܦܚ ܠܗܘܢ ܒܚܕܐ ܓܗܐ، ܠܐ. ܐܝܢܐ ܚܕܟܡܐ ܛܘܦܣ̈ܐ ܝܢ ܕܐܟܝ ܕܡܣܡܚ ܒܠܐ ܥܠܝܗܝ. ܥܒܕ ܠܢ ܚܕ ܡܢܕܝ ܒܥܘܕܪܢܐ ܕܚܕ ܪܚܡܐ، ܬܘܪܨ ܠܢ ܐܗܐ font. ܝܕܥܝܬܘܢ ܪܒܐ ܐܢܢܩܝܐ ܝܠܗ ܩܐ ܝܠܘܦ̈ܐ ܩܕ ܟܬܒܝ ܒܚܕ font ܝܠܗ ܛܦܐ، ܝܠܗ ܢܘܩܙܐ، ܝܠܗ dotted. ܐܗܐ ܪܒܐ ܟܐ ܡܚܒܝ ܠܗ ܝܠܘܦ̈ܐ ܘܟܐ ܡܦܠܚܝ ܠܗ ܪܒܐ. ܐܢܝ ܝܢܐ aspirated letters ܝܢ ܪܘܟܟܐ. ܗܠܒܬ ܐܢܐ ܠܐ ܝܘܢ ܢܝܫܐ ܕܝܝ، ܝܥܢܝ ܗܡܙܡܢ ܒܘܬ ܠܫܢܐ ܐܕܝܐ، ܒܘܬ ܡܠܦܬܐ ܝܘܢ ܗܡܙܘܡܐ. ܐܝܢܐ ܪܒܐ ܡܢ ܫܘܐܠ̈ܐ ܟܐ ܐܬܝ ܠܢ، ܩܡܘܕܝ ܗܘܝ ܠܢ ܐܬܘܬ̈ܐ ܪܟܝܟܬܐ، ܩܡܘܕܝ ܗܘܝ ܠܢ ܐܬܘܬ̈ܐ ܛܠܝܩܬܐ ܓܘ ܠܫܢܢ. ܩܐ ܛܘܦܣܐ ܥܕܢܐ ܕܝܘܚ ܒܐܡܪܐ ܡܕܝܢܬܐ ܠܐܟܐ، ܐܢ ܡܕܝܢܬ̈ܐ ܠܐ ܗܘܝ ܗܘܐ ܠܗ ܢܘܢ، ܠܐ ܝܘܚ ܗܘܐ ܣܢܝܩܐ ܠܗ. ܐܝܢܐ ܒܕܪܐ ܝܠܗ ܓܘ ܕܗܘ ܣܘܪܥܦܐ ܐܗܐ ܢܘܢ ܒܕܪܐ ܝܠܗ. ܣܒܒ ܠܐ ܡܨܚ ܐܚܢܢ ܫܒܩܚ ܠܗ. ܘܩܐ ܗܕܟܐ ܐܣܐ ܕܥܩܪܐ ܕܚܒܪܐ ܕܐܢܫܐ ܝܠܗ ܐܢܫܐ، ܐܗܐ ܐܠܦ ܬܡܐ ܝܠܗ. ܫܩܠܬܗ ܒܚܕܐ ܓܗܐ ܒܥܝܐ ܝܠܗ ܚܕ ܓܘܫܡܐ ܬܒܝܠܝܐ ܩܕ ܩܛܥ ܩܕ ܠܝܬ ܠܢ ܣܢܝܩܘܬܐ ܩܐ ܕܝܗ. ܐܝܢܐ ܐܝܟ ܕܡܘܕܥ ܠܝ ܗܘ ܝܘܡܐ ܓܘ ܬܪܘܟ، ܐܡܝܪܝ ܐܝܬ ܚܒܪ̈ܢܐ ܒܠܫܢܐ ܐܢܓܠܝܣܝܐ ܩܐ ܛܘܦܣܐ، ܐܗܐ GH ܕܟܐ ܚܙܝܬܘܢ ܠܗ، ܐܝܐ ܗܘܠܗ ܦܝܫܬܐ ܡܢ ܠܬܝܢܝܐ ܘܡܢ، ܐܢ ܐܢܐ ܐܬܪ̈ܘܬܐ ܒܫܒܩܐ ܝܢܐ ܘܚܡܘܝܐ ܝܢܐ ܘܠܐ ܝܢܐ ܬܚܡܘܢܐ ܒܝܗ. So ܫܒܘܩ ܠܢ ܠܐ ܦܬܚܚ ܚܕ ܡܢܕܝ ܥܠ ܓܢܐ. ܐܝܢܐ ܩܘܡܐ ܒܕܥܬܝܕ، ܩܐ ܛܘܦܣܐ ܪܒܐ ܐܢܢܩܝܬܐ ܝܠܗ ܡܦܠܚܬܐ ܕܗܡܙܡܬܐ. ܠܐ ܝܠܗ ܐܚܟܝ ܕܡܠܦܚ ܩܪܝܬܐ ܟܬܒܬܐ. ܦܪܡܝܬܐ ܘܗܡܙܡܬܐ. ܝܠܘܦܐ ܥܕܢܐ ܕܝܠܗ ܒܝܕܥܝܐ ܩܕ ܕܐܟܝ ܫܩܠ ܘܝܗܒܠ ܓܘ ܕܐܗܐ. ܒܚܙܝܐ ܝܬܘܢ ܐܕܝܐ ܡܘܕܝ ܝܠܗ ܝܢ ܡܐ ܝܠܗ ܫܡܘܟ، ܡܐ ܝܠܗ ܫܡܘܟ. ܡܘܕܝ ܝܠܗ ܫܡܟ، ܡܘܕܝ ܝܠܗ ܫܡܐ ܕܒܒܘܟ، ܒܒܟ. ܡܘܕܝ ܝܠܗ ܝܢ ܡܐ ܝܠܗ ܫܡܐ ܕܝܡܘܟ، ܝܡܟ. ܐܗܐ ܡܕܘܥܐ ܝܘܚ ܗܕܡ̈ܐ ܕܒܝܬܘܬܐ، ܗܪ ܓܘ ܕܗܝ ܥܕܢܐ ܒܫܒܩܐ ܝܘܚ ܐܗܐ ܡܘܬܠܐ، ܝܥܢܝ ܐܗܐ role play ܗܘܐ ܒܝܠ ܝܠܘܦ̈ܐ. ܚܕܐ ܥܣܩܘܬܐ ܓܘܪܬܐ ܕܐܝܬܠܢ، ܘܪܒܐ ܡܢ ܦܪ̈ܨܘܦܐ ܟܐ ܟܠܝ ܟܣ ܙܘܥ̈ܐ. ܐܡܪܝ ܥܕܢܐ ܕܡܠܘܦܐ ܝܘܚ ܙܘܥ̈ܐ، ܕܐܟܝ ܡܠܦܚ ܠܗܘܢ ܙܘܥ̈ܐ؟ ܗܠܒܬ ܐܗܐ ܫܩܝܠܐ ܠܝ ܡܢ ܟܬܒܐ ܬܠܝܬܝܐ، ܣܒܒ ܡܠܘܦܐ ܝܘܚ ܒܘܬ ܚܝܘܬ̈ܐ. ܩܐ ܗܕܟܐ ܒܚܙܝܐ ܝܬܘܢ ܕܐܟܝ ܝܘܚ ܡܙܓܐ، ܡܐܟ ܕܐܡܝܪܝ ܝܢ integrated ܟܠܗ، ܐܦ ܛܘܦܣ̈ܐ، ܡܬܠ̈ܐ، ܝܢܐ ܒܢ ܚܝܘܬ̈ܐ. ܐܝܟ ܕܝܬܘܢ ܒܚܙܝܐ. ܐܕܝܐ ܒܥܝܢܘܟܘܢ ܟܠܢ ܚܕܟܐ ܟܣ ܕܐܝܐ، ܐܚܟܝ ܩܕ ܐܣܪܢܗ ܒܕܗܘ ܡܢܕܝ ܕܐܡܝܪܝ ܩܐ ܕܝܘܟܘܢ، ܩܕ ܐܗܐ ܕܐܟܝ ܬܓܡܬ ܝܠܘܦ̈ܐ ܐܝܬܠܢ. ܗܘ ܕܝܠܗ ܓܫܩܢܐ، visual، ܒܬ ܚܙܐ ܐܗܐ ܡܚܙܘܝܐ ܝܠܗ ܐܘܪܚܐ ܕܝܠܗ ܩܠܐ ܕܙܘܥܐ ܒܐܙܠܐ ܐܠܗ. ܩܐ ܛܘܦܣܐ ܐܗܐ ܙܩܦܐ ܒܐܙܠܐ ܝܠܗ ܠܥܠܠ ܘܚܐܪܐ ܝܠܗ، ܠܐ ܝܠܗ ܥܦܝܦܐ، ܠܐ ܝܠܗ ܥܒܕܐ stress ܠܕܗܝ ܐܬܘܬܐ ܕܒܬܪ ܡܢܗ. ܛܘܦܣܐ ܕܝܗ ܝܠܗ ܚܡܪܐ. ܩܡܘܕܝ ܡܘܬܒ ܠܢ ܚܡܪܐ؟ ܣܒܒ ܡܐܟ ܕܐܡܝܪܢ ܡܠܘܦܐ ܝܘܚ ܒܘܬ ܚܝܘܬ̈ܐ. ܦܬܚܐ ܟܠ ܗܘܠܗ ܒܚܠܨܐ ܠܡܕ. ܘܐܡܪܚ ܩܐ ܝܠܘܦ̈ܐ، ܐܬܘܪܝܐ ܥܕܢܐ ܕܡܘܬܒ ܠܗ ܐܢܐ ܙܘܥ̈ܐ، ܡܘܬܒ ܠܗ ܩܕ ܐܘܦ ܐܢܐ ܡܚܙܝ ܐܘܐ direction. ܒܚܙܝܐ ܝܬܘܢ ܦܬܚܐ ܝܠܗ ܚܕ ܠܥܠܠ ܚܕ ܠܬܚܬ، ܡܥܢܝܘܗ ܚܕ ܠܥܠܠ ܒܣܩܐ ܝܠܗ ܘܒܨܠܝܐ ܝܠܗ ܠܬܪܝ. ܩܠܐ ܕܝܗ ܒܠܫܢܐ ܐܢܓܠܝܣܝܐ ܝܠܗ ܐ. ܝܗܒܚ ܠܗܘܢ ܛܘܦܣܐ ܩܐ ܝܠܘܦ̈ܐ. ܩܐ ܛܘܦܣܐ ܒܠܫܢܐ ܐܬܘܪܝܐ، ܡܨܢ ܐܡܪܢ ܠܘܟܘܢ ܚܫܒܚ، ܫܩܠܚ ܐܬܘܬܐ ܕܒܝܬ. ܒܐܡܪܐ ܝܘܚ ܒܒܐ، ܒܝܬܐ، ܒܪܘܢܐ، ܒܘܡܐ، ܒܪܩܐ، ܒܝܪܐ، ܒܝܫܐ. ܟܠܗ ܒܒܝܬ، ܗܘܢ ܒܚܙܝܐ ܝܠܘܦ̈ܐ ܕܐܟܝ ܝܠܗ ܫܚܠܘܦܐ ܩܠܐ ܐܝܟ ܙܘܥܐ. ܒܐܬܝܐ ܝܘܚ ܒܫܩܠܐ ܚܕܟܡܐ ܐܚܪ̈ܢܐ ܒܠܫܢܐ ܐܢܓܠܝܣܝܐ. ܪܒܐ ܩܕ ܗܘܝܐ ܩܘܪܒܐ ܠܬܚܡܢܬܐ ܕܝܗ. So ܐܡܪܐ ܝܘܚ ܠܐܟܐ ܩܐ ܕܐܗܐ ܒܐ، but. ܝܢ ܟܕ، cat. ܒܚܙܝܐ ܝܬܘܢ ܕܐܟܝ ܝܠܗ ܦܘܪܫܘܢܝܐ ܒܝܠܗ، ܡܚܙܘܝܐ ܩܕ ܒܐ ܠܐܟܐ ܝܠܗ ܪܒܐ، ܒܚܫܒܢ ܠܐ ܦܠܚܐ ܗܘ، ܝܠܗ ܪܒܐ ܝܪܝܟܬܐ، ܘܐܚܪܬܐ ܝܠܗ ܟܪܝܬܐ ܘܥܦܝܦܬܐ. ܐܚܪܬܐ ܙܩܦܐ ܘܪܘܚܐ ܝܠܗ O، ܒܚܙܝܐ ܝܬܘܢ ܠܩܕܡܐ ܝܠܗ، ܐܝܢܐ ܡܐܟ ܚܕ O ܒܠܫܢܐ ܐܢܓܠܝܣܝܐ. ܘܘ ܪܒܨܐ ܝܠܗ U، ܝܠܗ ܡܐܟ double O. ܘܗܪ ܗܕܟ ܒܐܬܝܐ ܝܘܚ ܙܠܡܐ ܦܫܝܩܐ، ܙܠܡܐ ܩܫܝܐ، ܘܝܘܕ ܚܒܨܐ. ܡܚܠܝܬܐ. ܐܘܐ mouse. Okay. ܦܠܚܐ ܝܠܗ، okay. ܨܦܝܝ. ܡܛܝܬܐ ܠܕܘܟܢ̈ܐ، ܒܝܗܒܐ ܚܕ ܛܘܦܣܐ ܩܕ ܡܢ ܟܬܒ̈ܐ، ܐܗܐ ܝܠܗ ܡܢ ܚܕ ܡܠܘܐܐ ܕܝܠܗ ܚܙܘܩܝܐ، traveling. ܓܘ ܕܐܗܐ، ܝܕܥܝܬܘܢ ܙܒܢܐ ܕܐܕܝܐ، ܐܗܐ ܬܘܩܢܐ، ܐܗܐ technology ܕܝܠܗ ܥܒܪܬܐ ܓܘ ܚܝܘܬܐ ܕܝܢ، ܩܕ ܝܠܘܦ̈ܐ ܡܒܣܡܝ ܒܕܗܘ ܡܢܕܝ ܕܝܢܐ ܒܩܪܝܘܗ ܘܗܡܙܘܡܘܗ، ܐܡܪܚ ܩܐ ܕܝܗ ܐܗܐ ܝܠܗ Assyrian Navigator. Assyrian Navigator ܡܘܕܝ ܝܠܗ؟ ܗܠܒܬ ܐܝܬ ܚܕ ܡܠܦܢܐ ܓܘ ܟܠܝܬܐ ܥܒܝܕܘܗ ܝܠܗ ܒܠܫܢܐ ܐܬܘܪܝܐ ܬܡܐ. ܐܝܢܐ ܝܠܘܦ̈ܐ ܕܝܢ ܡܘܕܝ ܥܒܕܝ؟ ܒܬ ܒܩܪܝ ܚܕܕܐ، ܚܕ ܛܘܦܣܐ ܝܠܗ ܒܐܟ ܕܐܡܪܝ، ܒܐܡܪܝ ܒܩܪܝ ܚܕܕܐ ܕܐܟܝ ܦܠܛܬ ܡܢ ܡܕܪܫܬܐ ܒܬ ܐܙܠܬ ܠܒܝܬܐ. ܕܐܟܝ ܒܐܙܠܬ ܡܢ ܥܕܬܐ، ܡܢ ܥܘܡܪܐ، ܐܠ ܒܝܬ ܟܪ̈ܝܗܐ، ܕܘܟܬܐ ܕܝܘܬ ܒܚܝܐ ܓܘܗ. ܘܗܕܟܐ ܐܢܐ ܒܘܩܪ̈ܐ. ܐܗܐ ܒܫܒܩܝ ܠܗܘܢ ܕܬܚܡܢܝ ܘܐܗܐ ܡܗܝܪܘܬܐ ܕܗܡܙܡܬܐ ܒܘܫ ܡܨܝ ܡܦܠܚܝ ܠܗ. ܩܐ ܛܘܦܣܐ ܒܚܙܝܬܘܢ ܝܠܘܦ̈ܐ ܒܐܡܪܐ، ܦܠܛܬ ܡܐܟܐ، ܦܬܠܬ ܠܣܡܠܐ، ܗܘ ܫܒܝܠܐ ܩܕܡܝܐ ܝܢ ܗܘ ܓܕܐ ܩܕܡܝܐ ܦܬܠܬ ܠܝܡܝܢܐ ܘܗܕܟܐ ܝܠܗ. ܝܥܢܝ ܐܗܐ ܡܚܙܘܝܐ ܝܠܗ ܩܕ ܠܐ ܝܠܗ ܒܝܕ ܐܘܪܚܐ ܟܠܣܝܟܝܬܐ ܐܚܟܝ ܒܝܠܦܘܢ ܠܫܢܐ. ܐܗܐ ܡܗܝܪܘܬܐ ܕܟܬܒܬܐ، ܐܗܐ ܟܐ ܩܪܚ ܠܗ guided writing، ܝܕܥܝܬܘܢ ܡܐܟ ܕܐܡܝܪܝ، ܐܗܐ ܣܗܡܐ ܕܝܡܝܢܐ ܪܒܐ ܒܘܫ ܥܣܩܐ ܝܠܗ. So ܡܘܕܝ ܥܒܕܚ ܐܚܢܢ؟ ܡܦܠܚܚ ܐܢܐ ܡܡܪ̈ܐ ܘܣܘܟܠܐ ܕܝܗ ܒܠܫܢܐ ܕܝܢ، ܘܒܛܠܒܚ ܡܢ ܝܠܘܦ̈ܐ ܕܐܢܝ ܕܥܪܝ ܟܬܒܝ ܡܦܠܚܬܐ ܕܐܢܐ ܡܡܪ̈ܐ. ܐܢܬ ܠܝܬ ܟܠ ܚܕ ܡܢܕܝ ܒܝܗܒܐ ܩܐ ܕܝܗ، ܐܝܢܐ ܗܘܬ ܡܥܕܘܪܐ، ܗܘܬ ܗܝܘܪܐ ܝܠܘܦ̈ܐ، ܩܕ ܡܨܝ ܡܦܠܚܝ ܠܗ ܓܘ ܟܬܒܬܐ ܕܝܗ. ܥܡ ܙܒܢܐ ܗܠܒܬ ܛܘܒܐ ܕܗܘܐ ܠܢ ܥܕܢܐ ܒܘܫ ܪܒܐ ܐܘܦ ܐܚܢܢ، ܐܝܢܐ ܗܝ ܥܕܢܐ ܡܗܝܪܘܬܐ ܕܟܬܒܬܐ ܬܘܝܐ ܗܘܐ ܒܘܫ ܨܦܝܝ. ܕܐܟܝ ܡܢ ܥܕܢܐ ܪܒܝ ܢܝܢܘܣ؟ ܨܦܝܝ. Okay، ܗܡܙܡ ܗܘܐ ܠܝ ܒܘܬ ܡܪܕܘܬܐ ܘܬܫܥܝܬܐ ܘܣܦܪܝܘܬܐ ܕܝܢܐ ܡܙܝܓܐ ܓܘ ܕܐܗܐ ܡܠܦܬܐ. ܗܠܒܬ ܐܝܟ ܕܐܡܝܪܝ ܚܕ ܡܢ ܕܐܢܝ ܢܘܩܙ̈ܐ ܕܝܢܐ ܟܣܠܢ ܓܘ ܡܕܪܫܝܬܐ ܕܝܢ ܬܡܐ ܓܘ ܐܘܣܬܪܠܝܐ، ܫܒܘܩ ܡܢ ܗܘ ܡܢܕܝ ܕܝܘܚ ܡܠܘܦܐ ܓܘ ܕܐܗܐ، ܓܘ ܥܕܢܐ ܕܠܫܢܐ، ܡܠܦܬܐ ܕܠܫܢܐ، ܐܝܬܠܢ ܪܒܐ، ܝܥܢܝ ܥܒܕܘܝܬ̈ܐ ܕܥܒܕܚ ܠܗܘܢ ܓܘ ܡܕܪܫܬܐ. ܩܐ ܛܘܦܣܐ ܟܠ ܝܘܡܐ ܬܪܘܫܒܐ ܕܝܠܗ ܫܘܪܝܐ ܕܫܒܘܥܐ، ܘܓܘ ܕܗܝ ܓܡܥܬܐ ܕܩܕܡܬܐ، ܝܠܘܦ̈ܐ ܕܡܕܪܫܬܐ، ܚܙܝܬܘܢ، 750 ܝܠܘܦ̈ܐ ܓܘ ܡܕܪܫܬܐ ܕܪܒܢ ܗܘܪܡܙܕ، ܫܒܪ̈ܐ ܒܟܠܝܐ ܒܐܡܪܐ national anthem، ܫܪܬܐ ܐܘܡܬܢܝܬܐ ܕܐܘܣܬܪܠܝܐ ܕܐܬܪܐ، ܕܐܬܘܪ، ܘܙܡܪܬܐ ܕܡܕܪܫܬܐ. ܗܕܝܐ ܡܚܙܢ ܩܐ ܕܝܘܟܘܢ ܙܡܪܬܐ ܕܡܕܪܫܬܐ. ܐܗܐ ܥܕܢܐ ܕܝܢܐ ܒܝܠܦܐ ܐܢܐ، ܕܝܢܐ ܡܦܠܘܚܐ ܐܢܐ ܝܠܘܦ̈ܐ. ܫܒܘܩ ܡܢ ܕܝܢܐ ܒܩܝܡܐ ܥܡ ܚܕܕܐ. ܝܥܢܝ، ܐܢܐ ܝܠܘܦ̈ܐ ܒܩܝܡܐ ܝܢܐ ܥܡ ܚܕܕܐ، ܐܝܬܠܢ ܙܘܝܚܐ ܕܪܫܝܬܐ ܕܐܬܘܪ̈ܝܐ ܥܒܕܚ ܠܗ ܚܕ ܝܘܡܐ ܐܚܟܝ ܫܩܠܚ ܐܢ ܬܪܝ ܣܥܬ̈ܐ ܩܕܡܝܐ ܥܒܪܝ ܣܕܪܐ، ܐܝܢܐ ܗܘ ܝܘܡܐ ܟܠܗ ܝܠܗ ܙܘܝܚܐ. ܟܐ ܐܬܝ ܐܒܗ̈ܐ، ܟܐ ܐܬܝ ܐܢܫ̈ܐ ܐܚܪ̈ܢܐ ܕܠܝܬ ܠܗܘܢ ܝܠܘܦ̈ܐ ܓܘ ܡܕܪܫܬܐ، ܟܐ ܚܙܝ ܟܡܐ ܝܠܗ ܐܢܢܩܝܬܐ ܡܪܕܘܬܐ ܕܝܢ ܐܚܟܝ ܓܘ ܡܕܪܫܬܐ ܕܓܢܢ. ܥܒܕܚ ܙܘܝܚܐ ܕ7 ܒܐܒ، ܕܝܠܗ ܕܘܟܪܢܐ ܕܣܗܕ̈ܐ ܐܬܘܪ̈ܝܐ. ܟܐ ܗܘܝ ܠܢ، ܪܒܐ ܓܗ̈ܐ ܗܘܝ ܠܢ ܪܙܐ ܒܗܘ ܝܘܡܐ، ܟܐ ܗܘܝ ܠܢ ܡܩܪܘܝܬ̈ܐ، ܩܕ ܡܕܥܚ ܩܐ ܝܠܘܦ̈ܐ ܝܥܢܝ ܡܘܕܝ ܣܗܕ̈ܐ. ܟܐ ܗܘܝ ܠܢ ܙܘܝܚ̈ܐ ܥܕܬܢܝ̈ܐ، ܟܠܗ ܙܘܝܚ̈ܐ ܥܕܬܢܝ̈ܐ ܩܐ ܛܘܦܣܐ ܙܘܝܚܐ ܕܘܟܪܢܐ ܕܪܒܢ ܗܘܪܡܙܕ ܕܝܠܗ ܒܫܡܐ ܕܡܕܪܫܬܐ، ܟܐ ܗܘܝ لن ܚܕ ܙܘܝܚܐ ܫܦܝܪܐ. ܟܠܗ ܐܢܝ ܒܓܡܥܐ ܝܢܐ ܥܡ ܚܕܕܐ. ܐܦܢ ܡܐܟ ܕܐܡܝܪܝ ܥܕܢܐ ܟܪܝܬܐ ܝܠܗ، ܐܝܢܐ ܥܕܢܐ ܕܝܠܗ ܒܗܘܝܐ ܓܘ ܡܕܪܫܬܐ ܕܓܢܢ، ܓܘ ܒܝܬܐ ܕܓܢܢ، ܡܨܝܐ ܝܘܚ ܐܚܢܢ ܡܡܛܘܝܐ ܝܘܚ ܐܝܐ ܐܓܪܬܐ ܘܡܦܪܘܡܐ ܝܘܚ ܐܢܝ ܝܠܘܦ̈ܐ ܕܝܢ ܒܚܕܐ ܐܘܪܚܐ ܐܦܢ ܠܐ ܝܠܗ ܓܠܝܬܐ ܪܒܐ. ܐܝܢܐ ܒܚܕܐ ܐܘܪܚܐ ܠܐ ܓܠܝܬܐ، ܒܝܕܥܝܐ ܝܘܚ ܩܕ ܐܗܐ، ܐܢܝ ܝܠܘܦ̈ܐ ܒܝܕܥܝܐ ܝܢܐ ܡܢܝ. ܐܗܐ ܝܠܗ ܙܡܪܬܐ ܕܡܕܪܫܬܐ، ܐܗܐ ܛܠܒ ܗܘܐ ܠܗ ܛܘܒܬܢܘܬܝܗܝ ܡܢܝ ܒܫܢܬܐ ܕ2002، ܗܘ ܝܘܡܐ ܐܝܡܢ ܕܫܘܬܐܣ ܗܘܐ ܠܗ ܡܕܪܫܬܐ. ܘܐܗܐ ܙܡܪܬܐ ܕܟܐ ܙܡܪܚ ܠܗ ܝܠܗ ܡܢ ܩܝܢܬܐ ܕܪܒܝ ܫܘܪܐ ܡܝܟܐܝܠܝܢ، ܕܝܕܥܝܬܘܢ ܠܗ ܟܠܘܟܘܢ. ܟܬܝܒܘܚ ܘܡܘܦܠܚܘܚ ܩܕ ܠܚܡܐ ܡܢ ܟܠ ܐܬܪܐ. ܝܥܢܝ ܚܙܝܬܘܢ، ܩܐ ܛܘܦܣܐ ܠܐܟܐ ܕܝܢ ܒܐܡܪܐ، ܓܘ ܕܗܘ ܡܕܪܫܬܢ ܐܬܘܪܝܬܐ، ܒܝܬ ܝܘܠܦܢܐ ܘܡܪܕܘܬܐ، ܝܘܠܦܢܐ ܕܙܒܢܐ ܕܐܬܐ ܘܡܪܕܘܬܐ ܕܐܒܗ̈ܬܐ. ܟܠܗ ܢܝܫܐ ܕܡܕܪܫܬܐ ܓܘܗ. ܒܝܗ ܒܫܩܠܚ ܫܘܗܪܐ، ܚܘܒܐ ܘܫܠܡܐ ܘܐܝܩܪܐ، ܐܝܩܪܐ ܩܐ ܐܒܗ̈ܢ ܘܗܝܡܢܘܬܐ ܒܐܠܗܢ. ܚܘܒܐ ܩܐ ܐܬܪܢ ܚܕܬܐ. ܐܝܟܐ ܕܝܬܘܢ ܒܥܡܪܐ، ܩܐ ܕܝܘܟܘܢ ܝܠܗ ܐܬܪܐ ܚܕܬܐ. ܚܘܒܐ ܩܐ ܐܬܪܢ ܚܕܬܐ ܘܩܐ ܐܬܪܐ ܕܐܒܗ̈ܬܐ، ܐܙܠܚ ܟܠܢ ܒܚܕܐ ܐܘܪܚܐ، ܫܪܪܐ ܕܥܕܬܐ ܕܡܕܢܚܐ. ܬܘܠܡܕܐ ܘܗܝܡܢܘܬܐ، ܕܟܝܘܬܐ ܘܨܘܡܐ ܘܨܠܘܬܐ، ܚܡܚ ܠܫܡܢ ܘܐܝܬܘܬܢ ܘܠܫܢܢ ܘܣܦܪܝܘܬܢ. ܗܪ ܗܕܟܐ، ܐܗܐ ܐܙܠܚ ܠܥܘܡܪܐ ܓܠܕܐ، ܐܝܟ ܕܝܕܥܝܬܘܢ ܠܗ ܕܢܚܢܘܫܐ ܕܡܪܝ ܕܢܚܐ ܪܒܝܥܝܐ. ܐܝܐ ܠܐ ܝܘܚ ܡܘܬܒܐ ܗܕܟܐ. ܐܗܐ ܡܘܬܒܐ ܓܘ ܟܬܒܐ، ܓܘ ܚܕ ܡܠܘܐܐ ܕܝܠܗ ܐܙܠܚ ܠܕܘܟܢ̈ܐ. ܝܥܢܝ ܐܣܝܪܬܐ ܝܠܗ ܒܕܗܘ ܡܠܘܐܐ ܕܝܘܚ ܡܦܠܘܚܐ، ܕܠܐ ܗܘܝܐ ܗܕܟܐ ܬܠܝܬܐ ܓܘ ܗܘܐ. ܐܝ ܥܕܢܐ ܕܝܘܚ ܒܐܡܪܐ ܡܠܘܦܐ ܝܠܘܦ̈ܐ ܩܕ ܐܚܢܢ ܟܐ ܐܙܠܚ ܠܕܘܟܢ̈ܐ، ܚܕ ܡܢܝܗܝ ܟܐ ܐܙܠܚ ܠܥܕܬܐ. ܡܘܕܝ ܥܒܕܚ ܝܘܡܐ ܕܚܕܒܫܒܐ؟ ܠܐ ܐܡܪܚ ܠܗܘܢ ܚܕܒܫܒܐ، ܐܡܪܚ ܠܗ ܚܕܒܫܒܐ، ܐܝܢܐ ܝܕܥܚ ܠܗ ܚܕܒܫܒܐ. ܡܘܕܝ، ܡܐ ܟܐ ܥܒܕܚ ܒܝܘܡܐ ܕܚܕܒܫܒܐ؟ ܟܐ ܐܙܠܚ ܠܥܕܬܐ ܝܢ ܠܥܘܡܪܐ. ܡܬܚ ܠܗ ܩܐ ܕܝܗ ܐܗܐ ܣܘܓܝܬܐ. ܐܝܬܠܢ ܙܘܝܚ̈ܐ، ܡܐܟ ܕܐܡܪܢ، ܙܘܝܚ̈ܐ ܥܕܬܢܝ̈ܐ، ܬܘܕܝܬܢܝ̈ܐ، ܡܐܟ ܥܐܕܐ ܕܡܘܠܕܐ ܕܡܪܢ. ܒܚܙܝܐ ܝܬܘܢ ܚܕ ܡܢܕܝ ܦܫܝܛܐ ܝܠܗ، ܡܕܘܥܐ ܝܠܗ ܩܐ ܝܠܘܦ̈ܐ ܠܐܟܐ، ܡܢ ܓܒ ܐܚܢܢ ܝܗܒܚ ܩܐ ܕܝܗܝ ܣܘܟܠܐ ܕܐܢܝ ܚܫܚܬ̈ܐ، ܡܥܢܝܐ ܕܐܢܝ ܚܒܪ̈ܢܐ، ܒܫܒܩܚ ܒܓܢܝܗܝ ܦܠܛܝ ܠܗܘܢ. ܒܕܐܗܐ ܐܝܬܢ ܐܗܐ ܚܕܘܬܐ ܕܝܕܥܬܐ ܟܣ ܝܠܘܦܐ. ܐܢ ܗܪ ܗܘܚ ܥܒܕܐ ܒܕܗܝ ܐܘܪܚܐ ܡܕܢܚܝܬܐ، تلقين، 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 ܐܗܐ ܦܘܪܫܘܢܝܐ ܪܫܝܐ ܘܐܣܝܐ ܒܝܠ ܡܠܦܢܐ ܡܕܢܚܝܐ ܘܡܥܪܒܝܐ، ܡܘܕܝ ܐܡܪܝ ܠܗ ܓܘ ܡܠܦܬܐ؟ ܟܐ ܐܡܪܝ ܠܗ teacher centered learning ܝܢ student centered learning. ܓܘ ܡܥܪܒܐ ܟܠܗ ܝܠܗ student centered. ܝܗܒܚ ܠܗܘܢ ܚܕܟܡܐ ܡܘܕܥܢܘܝܬ̈ܐ ܘܪܒܐ ܦܘܠܚܢܐ ܡܢ ܝܠܘܦܐ. ܬܡܐ ܟܣܠܢ، ܐܢܐ ܦܠܝܚܢ ܓܘ ܬܪܘܝ ܛܟܣ̈ܐ، ܡܠܦܢܐ ܠܐ ܟܠܝ ܗܘܐ ܡܢ ܗܡܙܡܬܐ. ܗܠ دقيقة ܐܚܪܝܐ ܕܡܚܝ ܗܘܐ ܙܓܐ. ܐܝܢܐ ܐܗܐ ܝܠܗ ܦܘܪܫܘܢܝܐ ܠܐܟܐ. ܝܠܘܦܐ، ܬܠܡܝܕܐ، ܘܠܐ ܕܦܠܚ ܒܐܝܕܗ ܩܕ ܡܨܐ ܗܝ ܡܘܕܥܢܘܬܐ ܝܢ ܗܝ ܡܗܝܪܘܬܐ ܕܝܠܦ ܠܗ. ܐܗܐ ܝܠܗ ܚܕ ܕܘܟܪܢܐ ܕ1 ܒܢܝܣܢ، ܩܐ ܛܘܦܣܐ ܐܝܟ ܕܝܬܘܢ ܒܚܙܝܐ، ܓܘ ܕܐܗܐ ܡܕܘܥܐ ܝܘܚ ܩܐ ܝܠܘܦ̈ܐ ܩܕ ܗܡܙܡܝ ܒܘܬ ܕܐܢܝ ܠܒܝܫܬܐ ܕܚܘܡܠܐ ܕܐܬܘܪ̈ܝܐ. ܗܪ ܓܘ ܕܗܝ ܥܕܢܐ ܚܕ ܡܢܕܝ ܙܥܘܪܐ ܝܠܗ ܩܐ ܟܬܒܬܐ، ܩܐ ܩܪܝܬܐ ܘܝܠܦܬܐ. ܐܘܟ ܒܐܡܪܐ ܒܝܘܡܐ ܕ1 ܒܢܝܣܢ، ܪܫܐ ܕܫܢܬܐ ܐܬܘܪܝܬܐ، ܟܐ ܙܡܪܚ ܘܪܩܕܚ ܘܡܒܣܡܚ ܘܚܙܚ ܛܠܝܬܐ ܕܢܘܪܐ. ܩܐ ܫܒܪܐ ܙܥܘܪܐ. ܐܢܝ ܐܗܐ ܝܠܗ، ܝܕܥܝܬܘܢ ܐܗܐ ܙܘܝܚܐ ܥܒܕܚ ܠܗ ܓܘ ܣܝܕܢܝ ܚܕ ܙܘܝܚܐ ܓܘܪܐ، ܐܠܐ ܝܘܢ ܒܝܕܥܝܐ ܩܘܡܐ ܕܚܕܟܡܐ ܡܢܘܟܘܢ ܕܗܘܝ ܚܙܝܘ، ܝܗܘܝ ܙܘܕܐ ܡܢ 10,000 ܐܢܫ̈ܐ ܓܘ showground ܬܡܐ. ܝܠܘܦ̈ܐ ܟܐ ܚܙܝ ܠܗܘܢ ܐܢܐ ܒܥܝܢܝܗܝ، so ܐܣܝܪܐ ܝܠܗ ܒܬܚܡܢܬܐ ܕܝܗ، ܐܢܐ ܫܒܪܐ ܙܥܘܪܐ. ܗܪ ܗܕܟ ܐܝܟ ܕܡܘܕܥ ܠܝ، 7 ܒܐܒ، ܕܝܠܗ ܟܐ ܥܒܕܚ ܕܘܟܪܢܐ ܕܣܗܕ̈ܐ ܕܐܘܡܬܢ ܘܕܥܕܬܢ، ܟܐ ܡܨܠܚ ܨܠܘ̈ܬܐ ܓܘ ܥܕܬܢ ܘܡܫܡܥܚ ܠܡܡܠܠܐ ܒܘܬ ܣܗܕ̈ܐ ܐܬܘܪ̈ܝܐ. ܟܕ ܗܡܙܘܡܐ ܝܘܚ ܒܘܬ ܡܪܕܘܬܐ ܘܬܫܥܝܬܐ، ܗܘܝܬܘܢ ܒܚܙܝܐ، ܓܘ ܚܕ ܡܠܘܐܐ ܐܚܪܢܐ ܗܡܙܘܡܐ ܝܘܚ ܒܘܬ ܟܢܘܫܬܢ. ܩܕ ܡܕܥܚ ܡܢܝ ܝܠܗ ܟܢܘܫܬܢ، community ܕܝܢ، ܒܐܡܪܐ ܝܘܚ ܡܢ ܐܝܢܝ ܐܬܪܐ ܝܠܗ ܟܢܘܫܬܢ. ܒܕܐܗܐ ܗܘܚ ܡܚܙܘܝܐ ܐܗܐ ܐܝܟܐ ܝܠܗ، ܐܝܟܐ ܝܗܘܐ ܐܬܪܢ، ܐܝܟܐ ܝܗܘܐ ܐܡܦܪܛܘܪܘܬܐ ܕܐܬܘܪ، ܘܡܘܕܝ ܝܗܘܐ ܐܢܐ ܢܗܪ̈ܘܬܐ ܕܕܩܠܬ ܘܦܪܬ ܕܝܢ ܪܒܐ ܐܢܢܩܝܐ ܩܐ ܝܠܘܦ̈ܢ، ܩܕ ܝܕܥܝ ܠܗ. ܝܠܘܦ̈ܐ ܪܒܐ ܡܚܒܝ ܕܦܠܚܝ ܐܝܟ ܕܐܡܝܪܝ. ܐܢ ܐܢܐ ܝܗܒܢ ܠܗܘܢ ܚܕ ܨܘܪܬܐ ܕܐܪܥܐ، ܚܕ ܡܦܐ، ܘܐܡܪܢ ܩܐ ܕܝܗܝ ܐܗܐ ܝܠܗ، ܘܐܢܝ ܢܗܪ̈ܘܬܐ، ܘܐܢܝ ܡܕܝܢܬ̈ܐ، ܘܫܘܢܝ ܠܗ ܠܚܕ ܦܬܐ ܐܚܪܬܐ. ܐܝܢܐ ܒܝܗܒܠܬܐ ܕܚܕ ܡܦܐ ܣܦܝܩܬܐ ܩܐ ܕܝܗܝ ܗܕܟܐ، ܐܢܝ ܒܓܪܓ ܡܫܟܚܝ، ܘܠܐ ܕܡܫܟܚܝ ܐܝܟܐ ܝܢܐ ܡܕܝܢܬ̈ܐ، ܢܗܪ̈ܘܬܐ، ܐܬܪܐ، ܦܢܝ̈ܬܐ. ܦܢܝ̈ܬܐ ܝܥܢܝ ܕܘܟܢ̈ܐ. ܓܘ ܚܕ ܡܠܘܐܐ ܐܚܪܢܐ، ܕܝܘܚ ܗܡܙܘܡܐ ܒܘܬ ܐܙܠܬܐ ܠܕܘܟܢ̈ܐ. ܐܢܐ ܗܠܒܬ ܒܩܛܦܐ ܝܘܢ ܡܢ ܕܐܢܝ ܡܠܘܐ̈ܐ، ܘܗܕܝܐ ܒܬܪ ܥܕܢܐ ܕܡܢܝܚܬܐ ܐܚܪܬܐ ܝܬܘܢ، ܕܓܫܩܝܬܘܢ ܕܐܢܝ ܟܬܒ̈ܐ ܐܝܟ ܕܡܚܒܝܬܘܢ. ܐܝܢܐ ܒܣܡܐ ܠܘܟܘܢ ܡܕܥܪܝܬܘܢ ܠܗ ܒܫܘܦܝ ܩܕ ܚܕܟܡܐ ܐܚܪ̈ܢܐ ܕܡܨܝ ܚܙܝ ܠܗ. ܢܝܢܘܐ، ܡܢ ܓܒ ܗܡܙܡܚ ܒܘܬ ܢܝܢܘܐ، ܐܗܐ ܡܢܕܪܫ ܝܠܗ ܚܕ ܡܘܬܠܐ، ܝܥܢܝ ܒܘܩܪܐ ܘܦܘܢܝܐ، ܫܘܐܠܐ ܘܦܘܢܝܐ. ܐܝܟܐ ܝܠܗ ܢܦܝܠܬܐ ܡܕܝܢܬܐ ܕܢܝܢܘܐ؟ ܗܝ ܥܕܢܐ ܒܬ ܕܥܪܝ ܠܕܗܝ ܡܦܐ ܕܩܕܡ ܡܢܗ، ܩܕ ܝܕܥܝ ܐܝܟܐ ܝܠܗ ܢܦܝܠܬܐ ܡܕܝܢܬܐ ܕܢܝܢܘܐ. ܘܗܪ ܗܕܟܐ. ܐܗܐ ܝܗܘܐ ܨܘܪܬܐ ܕܐܪܥܐ ܕܢܝܢܘܐ، ܐܝܟܐ ܝܗܘܐ. ܗܝ ܥܕܢܐ ܕܝܘܚ ܡܕܘܥܐ ܒܚܙܝܐ ܝܬܘܢ ܠܐ ܝܘܚ ܬܚܡܘܢܐ ܐܚܟܝ ܒܬܫܥܝܬܐ ܝܢ ܡܪܕܘܬܐ ܦܪܝܫܬܐ ܡܢ ܕܗܘ ܡܠܘܐܐ ܕܝܘܚ ܡܦܠܘܚܐ. ܐܗܐ ܕܝܢ ܒܐܡܪܐ. ܐܢܐ ܒܚܙܝܐ ܝܘܢ ܡܕܪܫܝܬܐ ܕܝܢ ܟܠ ܐܝܩܪܐ ܩܐ ܟܠ ܡܠܦܢܐ ܘܡܠܦܢܝܬܐ ܕܝܢܐ ܡܥܒܘܪܐ ܥܕܢܐ ܕܝܗ ܘܕܒܚܬܐ، ܝܥܢܝ ܕܒܚܬܐ ܕܥܕܢܐ، ܐܗܐ ܫܘܠܐ ܪܒܐ ܩܕܝܫܐ ܝܠܗ. ܐܝܢܐ ܪܒܐ ܐܢܢܩܝܬܐ ܝܠܗ ܫܪܚ ܬܚܡܘܢܐ ܕܐܟܝ ܝܢ ܒܝܠܦܐ ܐܢܐ ܝܠܘܦ̈ܐ ܓܘ ܡܥܪܒܐ. ܐܢ ܠܐ ܐܚܢܢ ܡܠܚܡܚ ܠܗ ܓܢܢ ܡܢܝܗܝ، ܒܚܣܪܚ ܠܗܘܢ. ܘܐܢ ܩܡ ܚܣܪܚ ܠܗܘܢ، ܒܬܪ ܚܕܟܡܐ ܫܢ̈ܐ ܐܚܪ̈ܢܐ ܒܬ ܗܘܝ ܡܕܪܫܝܬܢ ܣܦܝܩܐ. ܐܠܗܐ ܕܠܐ ܥܒܕ. ܗܘ ܡܠܘܐܐ ܐܚܪܝܐ ܝܠܗ، ܗܡܙܘܡܐ ܝܘܚ ܒܘܬ ܣܦܪܝܘܬܐ. ܟܕ ܡܠܘܦܐ ܝܘܚ ܠܫܢܐ، ܝܕܥܝܬܘܢ ܩܕ ܣܦܪܝܘܬܐ ܝܠܗ ܚܕ ܡܢ ܐܣ̈ܐ ܕܠܫܢܐ، ܚܕ ܡܢ ܦܠܛ̈ܐ ܕܐܢܫ̈ܐ، ܚܕܟܡܐ ܐܢܫ̈ܐ ܡܗܝܪ̈ܐ ܒܟܬܒܬܐ، ܕܟܐ ܦܠܛܝ ܡܢ ܚܕ، ܠܐ ܟܠܝܗܝ ܗܘܝ ܣܦܪ̈ܐ، ܐܠܐ ܟܐ ܗܘܝ ܚܕܟܡܐ. ܐܝܢܐ ܪܒܐ ܐܢܢܩܝܬܐ ܝܠܗ ܩܕ ܦܪܡܝ ܝܠܘܦ̈ܐ ܟܠܝܗܝ ܡܘܕܝ ܝܠܗ ܐܣܐ ܕܣܦܪܝܘܬܐ، ܡܘܕܝ ܝܢܐ ܕܝܠܝܬ̈ܐ ܕܣܦܪܝܘܬܐ. ܒܫܡܥܐ ܝܘܢ ܩܕ ܒܐܝܟܢܝܘܬܐ ܕܝܢ ܕܝܠܗ ܗܘܝܬܐ، ܪܒܐ ܓܗ̈ܐ ܗܘܝܬܐ ܝܠܗ ܣܦܪܝܘܬܐ ܕܝܢ ܪܒܐ ܦܫܝܛܬܐ، ܚܫܒܚ ܟܬܒܬܐ ܕܡܚܪܐ ܝܢ ܫܥܪ̈ܐ ܝܠܗ ܗܘ ܟܝܠܐ ܘܗܝ ܩܦܝܬܐ ܕܝܠܗ ܠܚܪܬܐ، ܐܝܢܐ ܠܐ ܝܠܗ ܐܘܪܚܐ ܕܐܡܪܚ ܠܗ. ܗܕܟܐ ܐܢܐ ܗܡܫܐ ܐܡܪܢ، ܠܐ ܝܠܗ ܣܦܪܝܘܬܐ، ܠܐ ܝܠܗ ܡܐ ܕܐܡܪܚ، ܐܠܐ ܕܐܟܝ ܐܡܪܚ. ܕܐܟܝ ܐܚܢܢ ܐܡܪܚ ܠܗ ܘܡܡܛܚ ܠܗ ܩܐ ܐܢܫ̈ܐ. ܗܠܒܬ ܐܝܬ ܚܕܟܡܐ ܛܘܦܣ̈ܐ ܕܡܘܬܒܐ ܝܘܢ، ܠܐ ܝܘܢ ܒܚܫܒܐ ܐܝܬܢ ܐܝܬܢ ܣܢܝܩܘܬܐ ܘܥܕܢܐ ܗܕܝܐ ܩܕ ܩܪܚ ܠܗܘܢ. ܩܘܡܐ ܕܚܕ ܝܘܡܐ ܐܚܪܢܐ ܕܗܘܝ ܠܢ ܚܕ ܦܪܣܬ ܐܚܪܬܐ ܩܕ ܗܡܙܡܚ ܒܘܬ ܡܚܪܐ. ܐܢ ܐܝܬܠܘܟܘܢ ܫܘܐܠ̈ܐ، ܐܢ ܐܝܬܠܘܟܘܢ ܒܘܩܪ̈ܐ، ܓܘ ܕܗܝ ܥܕܢܐ ܕܝܠܗ ܡܢܝܚܬܐ ܡܐܟ ܕܐܡܝܪܝ ܡܨܝܬܘܢ ܓܫܩܝܬܘܢ ܒܟܬܒܐ ܒܣܡܐ ܠܘܟܘܢ. ܘܐܢ ܐܝܬܠܘܟܘܢ ܫܘܐܠܐ ܥܠܗ، ܐܢ ܒܣܡܐ ܠܘܟܘܢ ܗܘܝ ܫܘܐܠܐ ܒܘܬ ܡܠܦܬܐ ܒܘܫ ܙܘܕܐ ܡܢ ܠܫܢܐ. ܣܒܒ ܐܝܟ ܕܡܘܕܥ ܠܝ ܐܚܢܢ ܠܫܢܐ ܝܠܗ، ܗܡܘܢܐ ܝܘܢ ܐܢܐ ܩܕ ܐܗܐ ܠܫܢܐ ܕܪܝܐ ܚܕܬܐ ܥܒܕܐ ܝܠܗ evolve ܕܐܡܪܝ ܠܗ ܒܠܫܢܐ ܐܢܓܠܝܣܝܐ، ܗܘ ܝܠܗ ܒܪܝܐ ܗܕܝܐ. ܐܢ ܓܫܩܝܬܘܢ ܐܗܐ ܠܫܢܐ ܕܝܘܚ ܒܟܬܒܐ ܒܝܗ ܒܩܐܡ، ܦܪܫܚ ܠܗ ܡܢ ܩܕܡ 20 ܫܢ̈ܐ، ܐܝܬܢ ܚܕ ܡܛܘܪܢܘܬܐ ܪܒܐ ܡܚܕܝܢܬܐ. ܩܐ ܗܕܟܐ، ܐܝܬܠܢ ܚܕܟܡܐ ܢܘܩܙ̈ܐ ܕܠܐ ܝܢܐ ܗܠܐ ܓܡܝܪ̈ܐ ܓܘ ܠܫܢܐ، ܐܝܢܐ ܒܣܒܪܐ ܝܘܢ ܩܕ ܐܢܐ ܚܘܦܛ̈ܐ ܕܝܢ ܒܗܘܝܐ، ܐܝܬܠܢ ܚܕ ܣܥܬܐ، ܚܕܐ ܣܥܬܐ ܕܩܪܚ ܠܗ ܟܢܘܬܐ ܕܠܫܢܐ، ܝܠܗ ܒinternet، ܚܕܟܡܐ ܡܠܫܢܢ̈ܐ ܬܒܝܠܝ̈ܐ، ܗܡܙܡܚ ܕܪܫܚ ܒܘܬ ܚܫܚܬ̈ܐ ܚܕܬ̈ܐ، ܒܘܬ ܪܘܟܒ̈ܐ، ܐܗܐ ܪܒܐ ܐܢܢܩܝܬܐ ܝܠܗ. ܘܐܕܝܐ ܩܘܡܐ ܕܚܕܟܡܐ ܡܢܘܟܘܢ ܫܡܥ ܠܘܟܘܢ ܒܘܬ ܕܐܗܐ ܡܕܪܫܬܐ ܚܘܫܒܝܬܐ، ܐܗܐ virtual school، ܕܫܡܗ ܗܪܓܐ، ܩܐ ܕܐܢܝ ܕܐܢܫ̈ܐ ܕܗܘܝ ܓܘ ܒܝܬܐ ܕܠܝܬ ܠܗܘܢ ܥܕܢܐ ܕܡܨܝ ܡܟܬܒܝ ܫܡܢ̈ܐ، ܐܘܦ ܓܘ ܕܐܗܐ ܐܢܐ ܐܝܬ ܠܝ ܣܗܡܐ. ܒܚܝܠܐ ܕܐܠܗܐ ܒܬ ܐܗܐ ܦܘܣܩܢܐ ܡܐܟ ܡܘܕܥ ܠܝ، ܕܗܘܐ ܓܘ ܒܢܝ̈ ܐܘܡܬܢ ܟܠܗ، ܓܘ ܥܕܬܢ، ܓܘ ܐܘܡܬܢ. ܐܢܝ ܐܢܫ̈ܐ ܕܠܐ ܝܢܐ ܒܝܕܥܝܐ ܩܕ ܓܘ ܕܐܢܝ ܬܪܝ ܕܘܟܢ̈ܐ، ܓܘ ܕܐܢܝ ܬܪܝ ܓܓܠ̈ܐ، ܕܝܠܗ ܥܕܬܢ ܘܐܘܡܬܢ، ܕܡܨܚ ܚܡܚ ܠܗ ܝܪܬܘܬܢ ܘܐܝܬܘܬܢ، ܐܢܝ ܕܠܐ ܝܢܐ ܬܚܡܘܢܐ ܒܕܐܗܐ ܐܘܪܚܐ، ܒܚܣܪܐ ܝܢܐ ܐܗܐ ܣܗܡܐ ܕܝܪܬܘܬܐ ܘܐܢܝ ܠܐ ܝܕܥܝ ܒܓܢܝܗܝ. ܪܒܐ ܐܢܢܩܝܬܐ ܝܠܗ ܕܡܪܫܚ ܠܗܘܢ ܩܡ ܕܠܐ ܐܬܝ ܚܕ ܝܘܡܐ ܘܚܙܝ ܩܕ ܬܘܠܩܐ ܝܢܐ ܥܕܢܐ، ܘܚܪܬܐ ܬܘܠܩܐ ܝܢܐ ܓܢܝܗܝ ܘܠܫܢܝܗܝ ܘܝܠܕܝܗܝ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܡܫܡܥܬܘܟܘܢ. ܒܣܝܡܐ ܪܒܐ.